ཡ་ཇུ་ལེ། ཏེ་ནེ་དེ་རིང་ཡང་ང་དང་རིག་གཞུང་ཀློག་དེབ་པའི་ནང་ནེ་ཏེ་ནེ་ང་དང་འདི་ཞག་སྔན་ཀུན་དང་ཙོགས་ལ་ཏེ་ནེ་ཡང་འཕྲོས་ངོ་སྤྲོད་མདོར་བསྡུས་ཤིག་ཞུ་ན་ལེ། ད་འདི་ཞག་ང་དང་ཁྱེར་ཏེ་ནང་ཏེ་ནེ་གཟུགས་ཀྱི་སྐོར་ལ་ཅི་ཆོག་ང་དང་པོ་ཏྲའི་སྐོར་ལ་ཏེ་ནེ་ང་དང་ཞུ་ཉོ་སེམས་པའི་ནང་ལེ། ང་དང་ཕྲད་གཞན་མིང་ཅན་ཏེ་ནེ་ང་དང་གཟུགས་ཀྱི་ཚར་ཏེ་ད་ང་དང་ཁྱེར་ཏེ་ནང་ཏེ་ནེ་རང་སྐད་ཐ་སྙད་སྐོར་ལ་ཏེ་ནེ་ང་དང་གཟུགས་ཀྱི་མདོར་བསྡུས་ཤིག་ཞུ་གི་ཤེས་རག་གི་ཡིན། ད་འི་སློབ་ཚན་པོ་ཏེ་ནེ་མ་ཁག་ཅན་ཅིག་གི་ཡིན་ཨ་ལེ། ད་ང་རང་ཚོད་པོ་ནེ་ཏེ་ནེ་འི་ཀློག་དེབ་པའི་ནང་ཏེ་ནེ་དམིགས་བསལ་ལ་ཏེ་ནེ་ང་དང་འི་ཐ་སྙད་དེ་གཟུགས་པོ་ཁྱེར་ཏེ་ན་མ་ཁག་ཅན་ཡིན་ཨ་ལེ། ཀོ་དུས་རྒྱུན་ཏེ་ནེ་ང་དང་ངི་གཟུགས་ཀྱི་ནང་གུན་ནི་ནང་ཏེ་ནེ་ང་དང་ངི་མང་ཆེ་ང་དང་ཅ་ལག་གུན་ནི་ཏེ་ནེ་མིང་གུན་ཨང་རེ་ཟི་ནང་མང་པོ་མོལ་དུག་པ་ལེ། དཔེར་ན་ང་དང་ལང་ཐབ་པ་ཁྱེར་ཏེ་ན་ང་དང་གེས་གེས་ཟེར་ནོག་ཨ་ལེ། ལང་ཐབ་རྫ་མ་ཀ་བོ་ཁྱེར་ཏེ་ན་ང་དང་གེས་སི་ལིན་ཌར་ཟེར་ཙོགས། ཏེ་ན་ཙོགས་ལ་ཏེ་ནེ་ང་དང་ཐ་ལི་གུན་ལ་པི་ལེཊ་ཟེར་ཙོགས་ཏེ་ཙོགས་ལ་ཏེ་ནེ་ང་དང་མང་པོ་ཞིག་ང་དང་རང་སྐད་དུ་ཡོད་དེ་ཅིག་དང་ཏེ་ནེ་ང་དང་གཟུགས་ཀྱི་ནང་མང་པོ་ཞིག་གོ་ལེན་ཆ་རུག་པ་ལེ། ཏེ་བོ་ད་མ་འཇིགས་སྣང་ཅན་ཅིག་དང་ཏེ་ནེ་ང་དང་སྐད་ལ་བརྟེན་པ་ཏེ་ནེ་ང་དང་གཟུགས་ཀྱི་ཉེན་ཁ་ཅན་ཅིག་ཏེ་ནེ་ང་དང་སྐད་པོ་ཉམས་ཤེས་སི་ཏེ་ནེ་རྟགས་མཚན་མ་ཆེན་མོ་ཞིག་ཙོགས་ཤིག་ཏེ་ནེ་ང་དང་ཚང་མས་ཏེ་ནེ་མཁྱེན་ཅིག་ཡིན་ནོག་ལེ། ཏེ་ནེ་ལོ་པ་ལོ་ཞག་པ་ཞག་ཏེ་ནེ་ང་དང་མ་ནེ་མང་པོ་ཞིག་ཏེ་ནེ་ང་དང་གཟུགས་ཀྱི་རང་སྐད་གུན་ནི་ནང་ཏེ་ནེ་ང་དང་རང་མིང་གུན་ནི་ནང་ཏེ་ནེ་ཕི་ལོག་གི་ཏེ་ནེ་ཧིན་དི་དང་ཨང་རེ་ཟི་སྐད་ཏེ་ནེ་མང་པོ་ཞིག་ཏེ་ནེ་ང་དང་གོ་ལེན་ཅིག་གི་མང་པོ་ཞིག་སྐྱོད་དུག་ག་ལེ། ཅ་ལག་གུན་ནི་མིང་། ད་དེ་རིང་ང་དང་ཏེ་གུན་ནི་སྐོར་ལ་ཏེ་ནེ་མདོར་བསྡུས་ཤིག་ཞུ་ན། ཏེ་ནེ་རང་སྐད་དེ་ཐ་སྙད་ད་ལེ། ཐ་སྙད་ཟེར་ན་མིང་ང་ཟེར་ནོག་པ་ལེ། རང་སྐད་དེ་ན་ཏེ་ནེ་ང་དང་མིང་ཡོད་དེ་ནོག་པ་ལེ། ཏེ་ནེ་མེད་ན་ཏེ་ནེ་ཀ་བོ་ང་དང་ཚན་རིག་ཟེར་ཏེ་ནེ་ང་དང་ཅ་ལག་སོ་མ་རིག་ཏེ་ནེ་ང་དང་བིན་ཆ་ནོག། ཏེ་ནེ་ང་དང་དག་ས་དང་ཏེ་ནེ་ལོ་800 900 ཡ་1000 སྔ་ལ་ཁྱེར་ཏེ་ན་ཏེ་ནེ་ང་དང་ལོག་ལ་དེ་ཏེ་ནེ་ང་དང་གཟུགས་གུན་ཏེ་ནེ་མེད་དེ་ནོག་ཨ། ཏེ་བོ་སོང་པ་སང་ཏེ་ནེ་ང་དང་ཐ་སྙད་ཏེ་ནེ་ང་དང་ཁོའི་ཅི་ཆོག་ཏེ་ང་དང་འདུག་རྒྱ་ལ་མིང་མ་ན་མ་བཏགས་ན་རྗེས་གྲུབ། ཏེ་ནེ་གཟུགས་ཀྱི་ཐ་སྙད་གུན་ཏེ་ནེ་ང་དང་བཏགས་ན་འགྲིག་ཅེས་ནོག་ལེ། ཁོའི་ལས་ཅི་ཅོ་རུག་ཏེ་ལས་པོ་དང་བསྟུན་ཏེ་ཏེ་ནེ་ཁོ་ཡང་ང་དང་ཐ་སྙད་ཅིག་བཏགས་ཉན་ཅེས་སི་ཏེ་ནེ་གཟུགས་ཤིག་ཡོད་ཀྱག་ལེ། ཡང་གཉིས་པ་བོ་ཏེ་ནེ་ཞུ་དགོས་ཤེས་ཅིག་ལ་ཐ་སྙད་ཟེར་ན་ཨིན་ཅི་མིན་ཅི་ཅིག་ཡོང་དགོས་ཤེས་ཏེ་ནེ་དགོས་པ་ཞིག་མེད་ཀྱག་ལེ། ཅ་ལག་ཅིག་ཅིག་ག་ཏེ་ནེ་མིང་སྣ་ཚོགས་ཡོང་ཆོག་ཅ་ནོག་ཨ་ལེ། ཨ་ལེ་དཔེར་ན་ཀ་ཏོ་ང་དང་གཟུགས་ཀྱི་ཅི་ཆོག་ང་དང་ཅོག་ཙེ་ཁོ་རང་ཏེ་ནེ་ང་དང་གསོལ་ལྕོག་ཟེར་ར་ཙོགས། ཏེ་ནེ་ང་དང་ཅོག་ཙེ་ཟེར་ར་ཙོགས། ཏེ་ནེ་ང་དང་མདུན་ཅོག་ཟེར་ར་ཙོགས། ཏེ་ཙོགས་ལ་ང་དང་གཟུགས་ཀྱི་ཡང་ང་དང་གཟུགས་མིང་མང་པོ་ཞིག་ཡོང་ཆོག་ཅོ་ནོག་པ་ལེ། ཏེ་བོ་ཏེ་ནེ་ཡང་མིང་ཅི་མི་ཅི་མིང་ཡི་བོ་ཡི་བོ་ནོག་ཟེར་ཏེ་ང་དང་གཟུགས་ཤིག་ཁོ་ཨིན་ཅི་མིན་ཅི་ཏེ་ནེ་མིང་གཅིག་པོ་ཡོང་དགོས་ཤེས་སི་ཏེ་ནེ་ང་དང་གཟུགས་ཤིག་དགོས་པ་ཞིག་མེད་ཀྱག་ལེ། ཅ་ལག་ཅིག་ཅིག་ག་ཏེ་ནེ་ང་དང་མིང་སྣ་ཚོགས་ཡོང་ཆོག་ཅ་ནོག་ལེ། དཔེར་ན་ཀ་ཏོ་ཁང་པ་ཙོགས་ཤིག་ང་དང་ཟེར་ན་སྡོད་ཁང་ཟེར་ཙོགས། ཁང་པ་ཟེར་ར་ཙོགས། ཏེ་ན་ཙོགས་ལ་ཏེ་ནེ་བཞུགས་ཁང་ཟེར་ར་ཙོགས། ཏེ་ན་ཙོགས་ལ་ང་དང་གཟུགས་ཀྱི་གནས་ཁང་ཟེར་ཙོགས་ཏེ་ཙོགས་ཏེ་ནེ་མང་པོ་ཡོང་ཆོག་ཅེས་ནོག་པ་ལེ། ད་ངས་འོ་ཟུག་མང་པོ་ཞིག་མ་ཞུ་བ་དེ་ནས་ང་དང་ཨི་བོ་སི་ལིང་ཁྱེར་ནས་ཨ་ལེ། རང་སྐད་ཐ་སྙད་ལོ་ཨ་ལེ། རང་སྐད་ལ་ཡོད་པའི་མིང་ངམ་ཐ་སྙད་ཀུན་དེང་སང་ང་དེ་རང་ཡུལ་དུ་ཕྱི་ནས། ཕི་ནས་ཨ་ལེ་ཕི་ལོག་ནས་ཟེར་དང་ཕྱི་ནས། དེ་ནས་སྐད་རིགས་གཞན་གྱི་མི་མང་པོ་ཞིག་སླེབས་དང་སླེབས་བཞིན་པས་ང་ཏེ་རང་སྐད་ཀུན་ཉི་མ་ནས་ཉི་མར་ཉམས་ཆག་སུ་འགྲོ་བཞིན་ཡོད་པ་མཐོང་ནས། མ་འོངས་པའི་ཕ་རྒྱུད་བུ་འཛིན་ཀུན་ལ་དམིགས་ཏེ་སློབ་ཚན་འདི་གལ་ཆེ་ཞིག་ལ་དམིགས་ཏེ་འབྲི་བཞིན་ཡོད་ཟེར་བ་ལེ། ད་ཡིན་ན་ཅི་ཡོད་སློབ་ཚན་པོ་འབྲི་དགོས་ཤེས་སི་རྒྱུ་མཚན་པོ་ཅི་ཡིན་ཟེར་ན། ང་དང་དེ་ནས་མིང་དང་ཐ་སྙད་ཀུན་ཨ་ལེ་ང་དང་སྐད་དེ་ན་ཡོད་ཀ་ནས་མིང་དང་ཐ་སྙད་ཀུན་དང་དེ་རིང་ངི་དུས་ལ་དེ་ནས་ང་དེ་ཡུལ་ལ་ཕི་ལོག་ནས་ཨ་ལེ་རང་ཡུལ་དུ་ཕྱི་ནས་ཕི་ནས་དེ་ནས་སྐད་རིགས་གཞན་གྱི་མི་མང་པོ་ཞིག་སྐད་རིགས། སྐད་གཞན་མ་དང་ཀ་ནས་དེ་ནས་ང་དང་མི་མང་པོ་ཞིག་མང་པོ་ཞིག་ང་དང་ང་ལ་སླེབས་ཚར་ཏེ་ནོག། དང་དེ་རིང་ཡང་དེ་ནས་ང་དང་མ་ནས་ནམ་མཁའི་སྐར་ཚོགས་ཐོག་ལ་མ་ནས་ཞི་ལི་ལི་འུ་ལུ་ལུ་དེ་ནས་ང་དང་སླེབས་ཡིན་ཅིག་ཡིན་ནོག་ཨ་ལེ། དེ་སླེབས་པའི་དུས་ལ་དེ་ནས་ང་དེ་རང་སྐད་ཀུན་ཉི་མ་ནས་ཉི་མར་ཉམས་ཆག་སུ་འགྲོ་བཞིན་ཡོད་པ་མཐོང་ནས་ང་དེ་དེ་ནས་རང་སྐད་ཀུན་ཞག་པ་ཞག་དེ་ནས་ང་དང་ཉི་མ་ནས་ཉི་མ། འོ་ད་ལོ་ནས་ལོ་ཉི་མ་ནས་ཉི་མ་ཟླ་ནས་ཟླ་ཞག་ནས་ཞག་དེ་ནས་ང་དང་འོ་ཟུག་གི་ཉམས་ཆག་འོ་ད་ཅིག་ང་དང་ལྟེ་བ་ལ་སྐྱེ་ཚང་སྐྱོན་མང་པོ་ཅིག་འབྱུང་ངིན་ཅིག་གི་དེ་ནས་ང་དང་འབྱུང་ངིན་ཅིག་ཡོད་མཁན་པོ་ང་དང་ཚང་མས་མཐོང་མཐོང་སྟེ། དེ་ནས་མ་འོངས་པའི་ཕ་རྒྱུད་བུ་འཛིན་ཀུན་ལ་དམིགས་ཏེ་ང་དང་མ་འོངས་པའི་དེ་ནས་ང་དང་འོ་ད་སོན་རྩ་དེ་ནས་ང་དང་ཕྲུ་གུ་ཀུན་ལ་དམིགས་ཏེ་དེ་ནས་ཡི་སློབ་ཚན་པོ་སློབ་ཚན་འདི་གལ་ཆེ་ཞིག་ལ་དམིགས་ཏེ་འབྲི་བཞིན་ཡོད། ཡི་སློབ་ཚན་པོ་མ་ཁག་ཅན་ཞིག་བཅོས་ཏེ་དེ་ནས་ངས་འབྲི་བཞིན་འབྲིན་ཡོད་ཟེར་ཏེ་ནོག་ལེ། ཐ་སྙད་འདིའི་འགོ་འཛུགས་ཀྱང་སློབ་གྲྭའི་ཁོར་ཡུག་ན་བྱེད་དགོས་པ་ཡང་སློབ་ཕྲུག་ནི། སྤྱི་ཚོགས་དང་མི་རིགས་ཀྱི་རྨང་གཞི་ཡིན་པས། འགོ་མར་ང་ཚོའི་ཕྲུ་གུ་ཀུན་ལ་རང་སྐད་གཙང་མ་ཞིག་འོང་དགོས་པ་མེད་དུ་མི་རུང་བ་ཞིག་ཡིན་པ་མཐོང་ནས། ཨ་ལེ། དེ་ལྟར་དམིགས་སོ་ཟེར་ཨི་ཙོགས་བསམ་པ་བཏང་སྟེ་ཡིན་ཟེར་དང་ཨ་ལེ། ད་སློབ་ཚན་འདི་གལ་ཆེ་ཞིག་ལ་དམིགས་ཏེ་འབྲི་བཞིན་ཡོད། ཐ་སྙད་འདིའི་འགོ་འཛུགས་ཀྱང་ད་ང་དང་ཐ་སྙད་པོའི་དེ་ནི་འགོ་འཛུགས་པའང་དེ་ནི་ང་དང་སློབ་གྲྭ་ཞིག་ནས་དེ་ནི་ང་དང་འགོ་འཛུགས་ཡིན་ཞུས་ཏེ་ནོག་ཨ་ལེ། སློབ་གྲྭ་ཞིག་ནས་དེ་ང་དང་འགོ་འཛུགས་བཅོས་ན་ཨ་ལེ། སློབ་ཕྲུག་ནི་དེ་ནི་ང་དང་སྤྱི་ཚོགས་དང་མི་རིགས་སི་དེ་ནི་རྨང་གཞི་ཙོགས་པོ་ཡར་རྒྱས་སི་དེ་ནི་ང་དང་རྩ་བ་ཙོགས་པོ་འོ་ད་ང་དང་མ་འོངས་པའི་དེ་ནི་ང་དང་ཕ་རྒྱུད་བུ་འཛིན། ང་དང་མ་འོངས་པའི་དེ་ནས་ལ་དྭགས་པོ་སོན་ཏེ་ཡ་དེ་ནས་བོར་ཀ་ནས་དེ་ནས་པ་ཏྲག་ཙོགས་ཤིག་ང་དང་རྩ་བ་ཙོགས་ཤིག་ཡིན་ནོག་ཨ་ལེ། འགོ་མར་ང་ཚོའི་ཕྲུ་གུ་ཀུན་ལ་རང་སྐད་གཙང་མ་ཞིག་འོང་དགོས་པ་མེད་དུ་མི་རུང་བ་ཞིག་ཡིན་པ་མཐོང་ནས་ཨ་ལེ། འགོ་མ་དེ་ནས་ང་དང་ཕྲུ་གུ་ཀུན་ལ་རང་སྐད་པོ་མ་གཙང་མ་ཞིག་ཡོང་དགོས་ཤེས་པོ་མེད་དུ་མི་རུང་བ་ཟེར་ན་མེད་ན་མི་འགྲིག་ཅེས་ཨ་ལེ། མེད་ན་མི་འགྲིག་ཅེས་མ་ནི་མ་ནི་མ་ཁག་ཅན་ཡིན་མཁན་པོ། མཐོང་སྟེ་དེ་ལྟར་དམིགས་སོ། ཨི་ཙོགས་ཤིག་ག་བསམ་པ་བཏང་སོ་ཡིན་ཟེར་དང་བ་ལེ། དེ་བཞིན་ཐོག་མར་སློབ་གྲྭའི་ཁོར་ཡུག་གི་ཐ་སྙད་མི་ཉུང་བ་ཞིག་གཤམ་གསལ་ལྟར་ལོ་ཨ་ལེ། དེ་ན་ཙོགས་ལ་དེ་ནི་ང་དང་ཐོག་མར་འགོ་མ་དེ་ནི་ང་དང་སློབ་གྲྭའི་ཁོར་ཡུག་ནས་འགོ་འཛུགས་བཅོས་ན་ཐ་སྙད་པ་ཨ་ལེ། ཐ་སྙད་ཟེར་ན་ང་དང་འོ་ཟུག་གི་ཅི་ཟུག་མིང་ཟེར་ནོག་ཨ་ལེ། འོ་ད་ཅིག་ང་དང་ཅ་ལག་ཀུན་ནི་མིང་ང་ལེ། མི་ཉུང་བ་ཞིག་གཤམ་གསལ་ལྟར་ཟེར་ད་ང་དང་ཡོད་ག་དེ་ནི་ང་དང་པར་རིས་ཀུན་སློབ་གྲྭ། སློབ་གྲྭ་དང་འབྲེལ་ཡོད་ཐ་སྙད་ནོ་ཨ་ལེ། སློབ་གྲྭ་དང་འབྲེལ་ཡོད་ཀ་ནས་དེ་ནི་ང་དང་ཐ་སྙད་མིང་། དེ་ནི་སློབ་གྲྭའི་ནང་དེ་ནི་ང་དང་ཅི་དེ་ནི་ང་དང་འོ་ཟུག་གི་ཁག་ཅན་འདི་ག་ཀྱག་ང་དང་མིང་ཀུན་དེ་ནི་ང་དང་སློབ་གྲྭ་དང་འབྲེལ་ཡོད་ཀ་ནས། ད་ཤེས་ཡོན་དང་འབྲེལ་ཡོད་མཁན་ང་དང་ཤེས་ཡོན་ལྟེ་གནས་ཁང་དང་འབྲེལ་ཡོད་མཁན་ནི་དེ་ནི་ང་དང་མདོར་ན་སློབ་གྲྭའི་ནང་ང་དེ་ནི་ཅ་ལག་ཅི་ཅི་ཡོད་ང་དེ་ཀུན་དེ་ནི་ང་དང་དགེ་རྒན་ཀུན་ལ་འདུན་པ་དེ་ནི་ང་དང་རྒྱལ་ལ་ཆོས་སུ་མཁྱེན་དགོས་ཤེས་པོ་དེ་ནི་མ་ཁག་ཅན་ཡིན་ནོག་བསམ་ད། ད་རྐྱང་ཟེར་ན་ང་དང་དགེ་རྒན་དང་ང་དང་ཚང་མ་མཁྱེན་ན་ནོག། ཡིན་ནའང་དང་དེ་རིང་ང་དང་ཊི་ཅར་ཊི་ཅར་ཟེར་ཐུབ་པ་སར་སར་ཟེར་ཐུབ་པ་ལེ། ང་དང་སློབ་ཕྲུག་མང་པོ་ཞིག་གིས་ད་ང་དང་ལ་དྭགས་སི་དེ་ནས་སློབ་ཕྲུག་མང་པོ་ཞིག་གིས་སར་ལེ་སྐྱོད་ཐུབ་ཟེར་ཏེ་ང་དང་ང་ཚོ་གི་དེ་ཙོགས་སེ་དེ་ནས་ང་དང་སྤེ་ར་ མ་ནེ་ཅི་ཞོག་དང་ང་དང་ལ་དྭགས་སི་སྐད་དེ་ནང་འདྲེས་ཏེ་སར་ལེ་སྐྱོད་འདུག། ཊི་ཅར་ཡོང་འདུག་ཟེར་ཙོགས་ཨ་ལེ། དེ་ཙོགས་ལ་དེ་ནི་ང་དང་མེ་ཌམ་ལེ་སྐྱོད་འདུག་ཟེར་ཙོགས། དེ་ཙོགས་དེ་ནི་ང་དང་ཟུག་གི་ཨང་རེ་སི་སྐད་ཀུན་ང་ཏི་སྐད་དེ་ནང་འདྲེས་མཁན་པོ་ང་དང་ཚང་མས་མཁྱེན་མཁྱེན་པ་ནོག་ཨ་ལེ། མང་པོ་ཞིག་གིས་མ་ད་ཡུལ་དུ་མ་ནེ་གོམས་གཤིས་ཙོགས་ཤིག་མ་ནེ་གྱུར་སོང་སྟེ་འདུག་ཨ་ལེ། དེ་ང་དང་ཐུགས་གཟབ་གནང་དགོས་ཤེས་མ་ཁག་ཅན་འདུག་ཨ་ལེ། བདེན་པ་དགེ་རྒན་ལ་དགེ་རྒན་བཀོལ་བཅུག་དགོས་ཤེས་པོ་ང་དང་དགེ་རྒན་གུན་ནི་སློབ་ཕྲུག་གུན་ལ་དེ་ནི་ང་དང་འོ་ད་བུ་དིག་གི་འཛིན་གྲྭའི་ནང་བུ་དིག་རྐྱང་ངི་དེ་ནི་སྐད་བཏང་ཅེས། རང་སྐད་དེ་འཛིན་གྲྭའི་ནང་རང་སྐད་རྐྱང་སྐད་བཏང་ཅེས། ཧིན་དི་འཛིན་གྲྭ་ཞིག་ཡིན་ན་ཧིན་དི་རྐྱང་སྐད་བཏང་བཅུག་དགོས་ཤེས་པོ། དེ་ཙོགས་སེ་སློབ་འབོར་དགོས་ཤེས་པོ་དེ་ནི་ཁག་ཅན་ཅིག་འདུག་ཡ་འཛིན་གྲྭ་གུན་ནི་ནང་ཨ་ལེ། ད་དགེ་རྒན་ཚོ་སློབ་ཕྲུག་དེ་སློབ་ཕྲུག་པོ་དེ་ནི་མ་ནེ་འཛམ་གླིང་རེ་ང་དང་ཕྲུ་གུ་ནི་སྟུ་ཌེན་མང་པོ་ཟེར་འདུག་ཨ་ལེ། འི་སློབ་གྲྭ་དུ་མ་སྟུ་ཌེན་མང་པོ་ཡོད་དེ་ནོག་པ། ཁྱོ་ཞའི་སློབ་གྲྭ་སྟུ་ཌེན་ཙམ་ཞིག་ཡོད་ཟེར། ཨ་ལེ་ཁྱོ་ཞའི་སི་ཀུལ་ལ་སྟུ་ཌེན་ཙམ་ཞིག་ཡོད་ཟེར་བ། ཁྱོ་ཞའི་སི་ཀུལ་ལ་སྟུ་ཌེན་ཟེར་བ་སང་ཙམ་ཞིག་ཡོད་ཟེར་བ་སང་ད་ཙམ་ཞིག་ཡོད་ཟེར་བ་སང་ཁྱོ་ཞ་པོ་གཉིས་ཀ་ང་ཏི་སྐད་པོ་གྱུར་ཏེ་ནོག། དེ་ནས་སྟུ་ཌེན་དང་དེ་ནས་སི་ཀུལ་པོ་གཉིས་ཀ་དེ་ནས་ཨ་བོ་ཆོག་དེ་ནས་ང་དང་ཟུག་ཤིག་ཅི་ཆོག་ད་ཕི་ལོག་སྐད་ཅིག་བཏང་སེ་དེ་ཟུག་ང་དང་འདྲེས་ཏེ་མོལ་འདུག་པ་ནི། དེ་བོ་བདེན་པ་དེ་ནས་ང་དང་དགེ་རྒན་གུན་ནི་དེ་ནས་སློབ་གྲྭ་གུན་ནི་ནང་ཐུགས་གཟབ་གནང་དགོས་ཤེས་པོ་དེ་ནས་མ་ཁག་ཅན་ཅིག་ཡིན་ནོག་ཞུ་དེ་ལེ། དེ་འཛིན་གྲྭ་ཁང་དེ་ནས་ང་དང་འུ་ཟུག་ཀི་ལཱས་མ་མོལ་ལ། དེ་ནས་ང་དང་འུ་ཟུག་གུན་ནི་སྒོའི་དེ་ནས་སྒོ་གུན་ནི་ཀ་འཛིན་གྲྭ་ཁང་སྒོ་གུན་ནི་ཀ་དེ་འབྲི་དགོས་ཤེས་པོ་ཁག་ཅན་ནོག། འཛིན་གྲྭ་ཁང་ལ་ལེ། འཛིན་གྲྭ་དང་པོ་གཉིས་པ་གསུམ་པ་བཞི་པ་ལྔ་པ་དྲུག་པ་ཡ་བརྒྱད་པ་དགུ་པ་10པ་དེ་ཙོགས་གུན་དེ་ནས་ང་དང་འབྲི་ཡ་མཛད་དགོས་ཤེས་པོ་དེ་ནས་ཁག་ཅན་ཅིག་ཡིན་ནོག་ཞུ་ཅན་ཨ་ལེ། འཛིན་གྲྭ་ཁང་ཀི་ལཱས་ཟེར་མ་བཅུག་ཨ་ལེ། དེ་ནས་གློག་ཀླད་འཛིན་ཁང་ཟེར་མཁན་པོ་ཅི་ནོག་ཟེར་ན་འཛིན་གྲྭ་ཁང་ཟེར་ན་ང་དང་ཀི་ལཱས་སོང་ཨ་ལེ། འཛིན་གྲྭ་ཁང་ཟེར་མཁན་པོ་ཅི་ནོག་ཀི་ལཱས་ང་དང་སློབ་ཁྲིད་ཁང་ཟེར་ན་འགྲིག་ཡ་ད་ཅི་ངས་ཞུ་བ་ཙོགས་ལ། དེ་ནས་ཡིན་གཅིག་མིན་གཅིག་འཛིན་གྲྭ་ཁང་གཅིག་པོ་ཡོང་དགོས་ཤེས་ཅང་ཟུག་ཤིག་ཡང་མི་རྒྱག་ག་ལེ། འཛིན་གྲྭ་ཁང་ཟེར་མཁན་དཔེ་ཁྲིད་ཁང་ཟེར་མཁན་དེ་ནས་སློབ་ཁྲིད་ཁང་ཟེར་མཁན་ཁྲིད་ཁང་ཟེར་ནའང་འགྲིག་ཡ་ནོག་ག་ལེ། དེ་ཙོགས་ལ་དེ་ནས་ཁོ་མང་པོ་ཡོང་ཆོག་ཆ་ནོག་ག་ལེ། མང་ཆེ་དེ་ནས་ཡོངས་གྲགས་དེ་ནས་ང་དང་འཛིན་གྲྭ་ཁང་ཟེར་ཏེ་ང་དང་ཟུག་གི་མང་ཆེ་ཀི་ལཱས་རུམ་འཛིན་གྲྭ་ཁང་ཟེར་ཏེ་ང་དང་ཟུག་གི་འཛིན་གྲྭ་ཟེར་མཁན་པོ་ཀི་ལཱས་སོང་ང་ལེ། འཛིན་གྲྭ་ཁང་ཟེར་མཁན་པོ་ཀི་ལཱས་རུམ་ཞུ་ནོག་པ། སོང་ལ་འོ་དེ་བོ་ཁྱེར་ཏེ་ན་ང་དང་སློབ་ཕྲུག་ཀུན་ལ་མཁྱེན་བཅུག་དགོས་ཤེས་པོ་ཁག་ཅན་ནོག་པ། གློག་ཀླད་འཛིན་ཁང་ཟེར་མཁན་པོ་ཅི་ནོག་ཟེར་ན་ང་དང་ཀམ་པིའུ་ཊར་ཀི་ལཱས་ཨ་ལེ། ཀམ་པིའུ་ཊར་ཀི་ལཱས་གློག་ཀླད་འཛིན་ཁང་ཟེར་མཁན་པོ་ཨ་ལེ། ཀམ་པིའུ་ཊར་ཀི་ལཱས་རུམ་ཟེར་ཨ་ལེ། ཀམ་པིའུ་ཊར་ཀི་ལཱས་རུམ་ཟེར་མཁན་པོ་ལ་གློག་ཀླད་འཛིན་ཁང་ཟེར་མཁན་པོ་ང་དང་འུ་ཟུག་གི་དེ་ཙོགས་ལ་དེ་ནས་མོལ་ན་མ་རྒྱལ་ལ་སྐྱོད་ཅེས་ནོག་ཞུ་ཅེས་ཨ་ལེ། དེ་བོ་དགེ་རྒན་ཀུན་ནི་ཡིན་གཅིག་མིན་གཅིག་དེ་ནས་ང་དང་སློབ་ཕྲུག་ཀུན་ལ་དེ་ནས་ང་དང་ཐུགས་འགན་བཞེས་ཏེ་མ་ནེ་ནང་འཇུག་མ་ས་ལ་དེ་ནས་ང་དང་འུ་ཟུག་གི་འགྲིག་ག་ནོག་པ་བསམ་སྟེ་ང་དང་འུ་ཟུག་ཞིག་མ་ནེ་མ་ཟ་ད་བདེན་པ་དེ་ནས་ང་དང་དགེ་རྒན་ཀུན་ལ་དེ་ནས་ཁག་མ་ཆེན་མོ་ཞིག་ཡོད་དོ་ནོག་ལེ། དགེ་རྒན་དང་ཕ་མ་ཀུན་ལ། དེ་ཟུག་ང་དང་ཁྲིད་དགོས་པ་དང་ང་དང་འུ་ཟུག་གི་ཅི་ཆོག་ང་དེ་ཤེས་རིག་པོ་དེ་ཟུག་གི་ཡར་རྒྱས་བཏང་དགོས་ས་ནོག་མ་གཏོགས་འབད་བརྩོན་གྱིས་བཅོས་སེ་ཡར་རྒྱས་བཏང་དགོས་ས་ནོག་མ་གཏོགས་ཡིན་ན་ཟུག་གི་ཡར་རྒྱས་ཆ་ཅེས་ཤིག་མེད་ཀྱག་པ་ང་དང་བཅོ་དགོས་པ་ལེ། ད་སློབ་གྲྭའི་ཡིག་ཚང་ཟེར་མཁན་པོ་ཅི་ནོག་ཟེར་ན་འོ་ད་ཅིག་ང་དང་སྐུལ་ཨོ་ཕིས། སྐུལ་ཨོ་ཕིས་ཟེར་དང་པ་ལ་ལེ། སྐུལ་ཨོ་ཕིས་པོ་ལ་ཨོ་ཕིས་པོ་ལ་སློབ་གྲྭའི་དེ་ནས་ཡིག་ཚང་ཟེར་ན་འགྲིག་ནོག་ལེ། ལས་ཁུངས་ཟེར་ན་འགྲིག་ནོག། ད་ཅི་ང་ཞུ་བ་ཙོགས་ལ་ལས་ཁུངས་ཡོད་ཀྱག། ཡིག་ཚང་ཡོད་ཀྱག། ལས་ཁང་ཡོད་ཀྱག། འོ་ཡ་དེ་ཙོགས་ལ་དེ་ནས་ང་དང་འུ་ཟུག་གི་འདི་ཡ་ཟེར་ན་འགྲིག་ཅེས་ནོག། སློབ་གྲྭའི་ཡིག་ཚང་སྐུལ་ཀི་ལཱས་སྐུལ་དེ་ནས་ང་དང་ཨོ་ཕིས་ཨ་ལེ། དེ་ན་ཚོ་ལ་ང་དང་དཔེ་མཛོད་ཁང་ཟེར་ཏེ་ཨ་ལེ། དཔེ་མཛོད་ཁང་ཟེར་ཏེ་ང་དང་ད་འུ་ཟུག་གི་ཅི་ཆོག། དཔེ་མཛོད་ཁང་པོ་ལ་ང་དང་ལའི་བྲེ་རི་ཡིན་ནོག་པ། སོང་ལེ་ལའི་བྲེ་རི། དཔེ་མཛོད་ཁང་པོ་ཅི་ནོག་ཟེར་ན་ལའི་བྲེ་རི་ཡིན་ཨ་ལེ། འོ་ཡ་ང་དང་ཁྱེར་ཏེ་ན་ང་ཟུག་གི་དཔེ་ང་དང་མང་ཆེ་དེ་ནས་སྐུལ་ལའི་བྲེ་རི་ཟེར་དང་པ་ཧ་ལེ། དེ་ཀུན་དེ་ནི་ང་དང་ག་ཟུག་ཤེས་ཀྱང་ལང་ཤོར་དེ་ནི་ང་དང་དགེ་རྒན་ཀུན་ནས་མཁྱེན་ཆ་ཟིན་ནོག། དེ་ནི་ང་དང་ང་ཟུག་གི་མང་ཆེ་ད་ང་དང་རང་དེ་ནི་ཕྱི་མི་ཀུན་ནས་སྐྱོན་ཅིག་ད་ཏན་ཏན་ཡིན་ཏེ་འདུག་ག་ལེ། ཕྲུ་གུའི་སྐད་བདེན་པ་ང་དང་སྐྱོན་བཀལ་ཉན་ཅེས་མི་འདུག་ག། ཅི་ཟེར་ན་ང་དང་དགེ་རྒན་ཀུན་དང་ང་དང་དགེ་རྒན་ཀུན་དང་དེ་ནི་ཕ་མ་ཀུན་དང་ཕྱི་མི་ཀུན་ནས་དེ་ནི་ང་དང་སྐད་པོ། ག་ཟུག་ཤེས་དེ་ནི་བཀོལ་ལ། དེ་བའི་ལད་མོ་དེ་ནི་ང་དང་ཕྲུ་གུ་ཀུན་ཡང་དེ་ནི་ཅོས་ཏེ་འདུག་འདུག་ཡ་ལེ། ང་དང་ཕྲུ་གུ་ཀུན་ལ་བདེན་པ་ཉན་ཁ། ཕྲུ་གུ་ཀུན་ནི་ང་དང་ཅོ་ཉན་ཅེས་ནོག་པ། ཁོ་ཕྲུ་གུ་བོ་དེ་ནི་ང་དང་ཟུག་ཤིག་གི་ནོག་པ་ཅི་ཅོ་ང་དང་ལྕང་མའི་དེ་ནི་ང་དང་ཟུག་ལྕང་མ་རློན་པ་ཙེ་པོ་ཅོ་ཉན་ནོག་པ། གཅེས་ཕྲུག་རློན་པ་ཁྱེར་ཏེ་ན་ཙེ་པོ་ཅོ་ཉན་ན་ནོག་པ། གཅེས་ཕྲུག་སྐམ་པོ་སོང་སྟེ་ཙེ་པོ་ཅོ་ཉན་ན་མ་ནོག་པ། དེ་བ་སོང་པ་སང་ངོ་ད་ང་དང་ཕྲུ་གུ་ཀུན་ཀ་ཟུག་ཅོ་སང་ད་ང་དང་ཟུག་གི་དགེ་རྒན་ཀུན་ནས་ལག་པ་ཡིན་ནོག། ཕ་མ་ཀུན་ནས་ལག་པ་ཡིན་ནོག་པ་ལེ། དེ་བ་སོང་པ་སང་བདེན་པ་དེ་ནི་ང་དང་འོ་ད་ཅིག་ང་དང་ཟུག་གི་དཔེ་མཛོད་ཁང་ཟེར་ལའི་བྲེ་རི་ཀུན་ན་དཔེ་མཛོད་ཁང་ཟེར་ཏེ་ང་དང་ཟུག་གི་ཁ་དེ་ནི་ང་དང་རྒྱག་བཅུག་ཅེས་ཕྲུ་གུ་ཀུན་ན་སློབ་གྲྭའི་ཡིག་ཚང་ཟེར་ཚུགས་པ་ལེ། འོ་དེ་དེ་ན་ཚོ་ལ་དེ་ནི་ང་དང་ཡོག་པོ་ལ་ཅི་འདུག་ཟེར་ན་རྩེད་ཐང་ལོ་ལ་རྩེད་ཐང་ཟེར་མཁན་པོ་པི་ལེ་གྷ་རའུན་ཌ་ལ་ཞུ་ནོག་ལ། རྩེད་ཐང་ཟེར་མཁན་པོ་ཅི་ནོག་ཟེར་ན་པི་ལེ་གྷ་རའུན་ཌ། འདུག་ལ་ང་དང་རྩེད་ཐང་ང་ཡངས་པ་ཆེ་ཆེ་ཆེན་ཟེར་ཚོ་ལ། པི་ལེ་གྷ་རའུན་ཌ་ནི་ཀ་འདུག་ཟེར་ཚོགས་རྩེ་ཚོགས་ང་ནི་ང་དང་བཟོ་ལག་སེ་སྐད་པོ་ཧྲེས་ཏེ་མ་ནི་ཕྲུ་གུ་ཀུན་ལ་ཟེར་མི་བཅུག་ཅེས་ས་ལེ། འོ་ནོ་སོང་སོང་རྩེད་ཐང་ག་སོང་ཡངས་པ་རྩེ་ཟེར་ཚོགས་ཨ་ལེ། རྩེད་ཐང་ག་སོང་ཡངས་པ་རྩེ་ཟེར་ཚོགས་རྩེ་ཚོགས་སེ་དེ་ནས་ཞལ་ཏ་ཀུན་དེ་ནས་མོལ་ལོབ། དེ་ནས་ང་དང་ཕྲུ་གུ་ཀུན་ལ་ཟེར་ལོབ་དང་མོ་ཤེས་པོ། དེ་ནས་མ་ཁག་ཅན་ཡིན་ནོ་ཞུ་ཨ་ལེ། ད་འདུ་ཚོགས་ཟེར་མཁན་པོ་ཅི་ནོག་ཟེར་ན་ཨེ་སེམ་བི་ལི། དེ་ནས་ང་དང་པྲེ་ཅོ་ནོག་པ། ང་ཐོག་ང་དང་ང་ཡེ་འདུ་ཚོགས་ང་དང་འུ་ཟུ་སྡོམ་པ་དོན་ན་ནོག་ཧ་ལེ། སྨོན་ལམ་བཏང་ང་ནོག། དེ་ནས་ཏེ་བོ་ཁྱེར་ཏེ་ན་ཅི་ཙོ་འདུ་ཚོགས། ཨེ་སེམ་བི་ལི་བོ་ལ་ང་དང་འདུ་ཚོགས་ཞུས་ན་ལེ། ཡ་སློབ་ཚོགས་ཞུས་ན་འགྲིག་ག་ནོག་ཧ་ལེ། ཡ་མ་ན་དེ་ནི་ང་དང་འུ་ཚོ་ཚོགས་ཚོགས་ཁོ་རང་ཟེར་ན་འགྲིག་ག་ནོག་ཧ་ལེ། རྩེད་ཐང་འདུ་ཚོགས་ཧ་ལེ། ད་ང་དང་ཁྱེར་ཏེ་ན་ཅི་འདུག་ཟེར་ན་ཡི་བོ་ཁྱེར་ཏེ་ན་སློབ་གྲྭའི་རྡོ་ཏིང་ལོ་ཧ་ལེ། ཡི་བོ་སྔན་མའི་དེ་ནི་རྡོ་ཏིང་ཡིན་ནོག་ཧ་ལེ། ཡི་བོ་ཁྱེར་ཏེ་ན་དེ་ནི་སྔན་མའི་རྡོ་ཏིང་ཞུ་ཚེ་དེ་ནི་ང་དང་འུ་ཚོ་གི་ཡི་བོ་སྔན་མའི་རྡོ་ཏིང་ཞུས་ན་ལེ། སྔན་མའི་རྡོ་ཏིང་ཨ་ལེ། ཡོ་དང་དེ་རིང་ཡིན་དེ་ནི་ང་དང་རྡོ་ཏིང་ཡིན་ནོག་ཡ་ལེ་རྡོ་ཏིང་། ང་དང་འུ་ཚོ་དགོན་པ་ཀུན་ལ་རྡོ་ཏིང་བཏང་སོང་ད་ང་དང་ཁར་ཇི་ཅན་འདོན་ཐང་དགེ་འདུན་ཀུན་ལ་འདོན་ཐང་། འདོན་ཐང་ཡིན་དེ་ནི་རྡོ་ཏིང་བཏང་ཟེར་མི་འདུག་ཨ་ལེ། རྡོ་ཏིང་ཟེར་མཁན་པོ་ང་དང་རྡོ་ཡི་ལྕགས་རྡོ་ཡོང་ནོག་པ། ལྕགས་རྡོ་པོ་ལ་ལྕགས་སི་སྐད་བིང་པ་སང་འོ་དེ་ཏིང་ཏིང་ཏིང་ཟེར་ཏེ་ང་དང་རྡུང་བ་ནོག་པ། འོ་དེ་དེ་ཟེར་ན་སློབ་གྲྭའི་རྡོ་ཏིང་ཞུ་ན་དེ་ཡང་ཧ་ལེ། སྐུལ་བེལ་ཟེར་ན་ང་ལེ། ཡ་སློབ་གྲྭའི་དེ་ནས་ང་དང་རྡོ་ཏིང་། ད་དུས་ཟེར་མཁན་པོ་ཅི་ནོག་མདང་དེ་རིང་དུས་ལ། དེ་ནས་སྔ་མའི་དུས་ལ་ཨི་ཙོགས་སི་དེ་ང་དང་རྡོ་ཏིང་བྱུང་བ་ལེ། མདང་དེ་རིང་དེ་ནས་ང་དང་ཡིན་ན་དེ་ནས་ང་དང་། འོ་ད་ང་དང་འུ་ཚོ་གི་གློག་རྫས། ང་དང་བེ་ཊི་རི་ཞུ་བ་འདྲ་ཡང་ང་དང་གློག་རྫས་ཀུན་དེ་ནས་ང་དང་བཀོལ་ཏེ། དེ་ནས་དུས་ཚོད་ཀུན་དེ་ནས་རིགས་ཏེ། དེ་ནས་དུས་འདྲ་འདྲའི་ཀ་དེ་ནས་དུས་ཚོད་དེ་ནས་ཆུ་ཚོད་གཅིག་ཆ་གཅིག་དང་མཉམ་པོ་དེ་ནས་ཆུ་ཚོད་གཅིག་འདྲ་འདྲའི་ཀ། དེ་ནས་ང་དང་དུས་ཚོད་རེའུ་མིག་ང་དང་ཊའིམ་ཊེ་བལ་ཟེར་ནོ་ག་ཡོད། དུས་ཚོད་རེའུ་མིག་བཅོས་ཏེ་དེ་ནས་ང་དང་ཟུག་གི་དུས་ཚོད་རེའུ་མིག་ཀུན་བསྒྲིགས་ཏེ་ཨ་ལེ། དེ་ནས་ང་དང་འོ་ཟུག་གི་བུདྡྷ། བུདྡྷ་ཟེར་ཏེ་ང་དང་འོ་ཟུག་གི་བོ་དང་པོ་དང་ང་དང་འོ་ཟུག་གི་འོ་ཟུག་བུདྡྷ་རིགས་ཏེ་ཨ་ལེ་ང་དང་ཨ་ལ་རམ་ཟེར་ནོ་པ་ཨ་ལེ། འོ་དེ་གུ་ཁྱེར་ཏེ་ན་དེ་ནས་ང་དང་མདང་དེ་རིང་ཡིན་ཀ་ཡང་རིགས་ཏེ་མདང་དེ་རིང་ཡིན་ནོ། དུས་འདྲ་འདྲ་གི་ང་དང་མིའི་གདུང་ཁན་ཡོང་དགོས་ཤེས་མེད་ཀྱག་ཁོ་རང་དེ་ནས་ང་དང་འོ་ཟུག་གི་དུས་པོ་ཚང་མ་ཡིན་ན་རིགས་ཏེ་བོར་པ། དེ་ནས་ཁོ་རང་དུས་དུས་སི་ཀ་དེ་ནས་རྡུང་ཆ་ནོ་ཧ་ལེ། འོ་དེ་བོ་མདང་དེ་རིང་དེ་ནས་ང་དང་རྡོ་ཏིང་འོ་ཟུག་པོ་ནོ་ཧ་ལེ། ད་ཡི་གེ་སྐྱེ་དང་ཅི་འདུག་ཞུ་ན་རྡོ་ཏིང་ང་ལེ། སློབ་གྲྭའི་རྡོ་ཏིང་ཟེར་ར་ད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 ་ན་རོ་རྡོ། ད་ཁྱུ་ཏི་ཏིང་ང་ཏིང་ཟེར་མཁན་པོ་རྡོ་ཏིང་ཞུ་མཁན་པོ་ཞུ་ཏེ་ན་ལེ། ད་ང་དང་སློབ་གྲྭའི་འཛིན་གྲྭ་ཞིག་ན་ཅི་ཡོང་ནོག་ཟེར་ན་ང་དང་ཟུག་གི་རྩིག་པ་སྦྱར་ཅེས་སི་དེ་ང་དང་དཔེ་ཤོག་ཡ་ང་དང་ཟུག་གི་གྱང་ཤོག་ཞུ་ན་ཟུག་དཔེ་ཤོག་ཞུ་ན་འགྲིག་ག་ལེ། སྦྱར་བྱང་ཟེར་ན་འགྲིག་ག་ལེ། སྦྱར་བྱང་ཟེར་ན་འགྲིག་ག་ནོག། ང་དང་ཟུག་ཅར་ཟེར་མི་འདུག་ང་དང་ལེ། ད་ང་དང་ཅར་ཚང་མ་ང་དང་ཕྲུ་གུ་ཀུན་ལ། དེ་ནས་གྱང་ཤོག་ཀུན་ཅི་ཕི་ཅོ་ནོག་ཟེར་ན་ཕྲུ་གུ་ཀུན་ལ་དེ་ནས་ང་དང་ ལས་སླ་མོ་དང་མཉམ་པོ་ཤེས་ཤེས་སི་དེ་ནས་ཐབས་ཤིག་ཡིན་ནོག་པ། འོ་དེ་བོ་ཁྱོད་དང་སྦྱང་ཤོག་ཟེར་མཁན་པོ་ནོ་དཔེ་ཤོག་ང་ལེ་ཅར་པོ་ལ་ང་དང་ཟུག་ཟེར་ན། ད་སློབ་གྲྭའི་དེ་ནི་ང་དང་ཟུག་གི་སློབ་གྲྭའི་འདུག་ས་དེ་ནི་ཁྲིའུ་ཤིང་དང་དེ་ནི་ཅོག་ཙེ་རག་མ་བོ་ལ་ཅི་ཟེར་ཁྲི་ཅོག་ཟེར་ནོག་ལེ། ཁྲིའུ་ཤིང་དང་ཁྲིའུ་ཤིང་ཟེར་ན་ཀ་ན་ཟུག་གི་ཅི་ཅོག་ཟུག་གཅིག་པོ་ཟེར་ནོག་ཡ་གཅིག་པོ་ཧ་ལ་ཡིན་ན་གཅིག་པོ་ལ་ང་དང་ཨིང་ལིཤ་ན་ཅེར་ཟེར་མི་འདུག་ལེ། འོ་དེ་ཁྲིའུ་ཤིང་གཅིག་ཁྲིའུ་ཤིང་དང་དེ་ནི་ཅོག་ཙེ་གཉིས་ཀ་དེ་ནི་རགས་ཏེ་ཡོད་མཁན་པོ་ལ་ཅི་ཟེར་ནོག་ཁྲི་ཅོག་ཟེར་ནོག་སྟེགས་ཅོག་ཟེར་ན་འགྲིག་འདུག་ཁྲི་ཅོག་ཟེར་ན་འགྲིག་འདུག་ང་དང་ཀ་བོ་བཀོལ་ནང་དེ་ནི་ང་དང་འགྲིག་ཉན་ཅེ་ནོག་ཁྲི་ཅོག་ཡ་སྟེགས་ཅོག་ཟེར་ཏེ་ང་དང་ཀ་བོ་གང་པོ་བཀོལ་ནང་དེ་ནི་ང་དང་འོ་ཟུག་གི་ཉན་ཅེ་ནོག་ཁྲི་ཅོག་ང་དང་བེན་ཆ་བེན་ཆ་མ་མོལ་ལ་ལེ། ང་དང་ཚུ་གུན་ལ་བེན་ཆ་མོལ་མ་བཅུག་ག་དེ་ནི་ང་དང་སྟེགས་ཅོག་དང་ཁྲི་ཅོག་ཟེར་ཏེ་ང་དང་ཁ་ལྗགས་བཅུག་ཅེས་པོ་དེ་ནི་ཁག་ཅན་ཡིན་ཞུ་ཅེས་ལེ། སོང་ལེ། ཁྲི་ཅོག་སྟེགས་ཅོག་སྦྱང་ཤོག་དཔེ་ཤོག་ཟེར་ཏེ་ལེ། ད་ཡིན་ན་ང་དང་སློབ་གྲྭ་སློབ་ཕྲུག་ཀུན་ལ་དེ་ནི་ང་དང་འོ་ཟུག་གི་ཞ་སྨྱུག་ཟེར་མཁན་པོ། ཞ་ཉེ་ཡ་ཅོ་མཁན་ནི་སྨྱུ་གུ་ཡིན་པ་སང་ཞ་སྨྱུག་ཟེར་ནོག་ལེ། ཞ་ཉེ་ཟེར་མཁན་པོ་ཅི་ནོག་ཟེར་ན་ང་ཚོ་ཨི་པེན་སིལ་ལི་དེ་ནི་ཞ་སྨྱུག་གི་ནང་ཁུག་ག་དེ་ནི་ང་དང་སྣག་ཚ་ཙོགས་ལ་བིང་བཅུག་མཁན་ཅིག་མི་འདུག་ལེ། འོ་དེ་བོ་ལ་ཞ་ཉེ་ཟེར་ནོག་ཞ་ཉེ་ཡ་ལེ། འོ་དེ་སྨྱུ་གུ་ཡིན་པ་སང་ཞ་སྨྱུག་ཟེར་ཏེ་ང་དང་འོ་ཟུག་གི་མིང་བཏགས་སོང་ནོག་ལེ། འདྲ་བ་རྒྱུ་མཚན་དུ་བྱས་པའི་ནི་འོ་ཟུག་གི་ནོག་ལེ། ཞ་སྨྱུག་ཟེར་ནོག་ལེ། ཞ་སྨྱུག་པེན་སིལ་ཡོད་ནོག་ང་དང་འོ་ཟུག་ཨིང་ལིཤ་ན་པེན་སིལ་ལ་ལེ། དེ་ནས་ང་དང་ཕྲུ་གུ་ཀུན་ནི་མང་ཆེ་དེ་ནས་ཀ་རེ་ཁྱོད་རང་པེན་སིལ་པོ་ག་ནས་ཡོད་ཟེར་ཏེ་ང་དང་དགེ་རྒན་ཀུན་ན་སོང་ཕིང་ཕིང་པེན་སིལ་ཕིང་ཟེར་ནོག་ལེ། དེ་བོ་ང་དང་མི་ཞུ་ཅེས་དེ་བོ་ཞ་སྨྱུག་ཕིང་ཞ་སྨྱུག་ཕིང་ཟེར་དགེ་རྒན་ཀུན་ནི་དེ་ནས་ང་དང་འོ་ཟུག་གི་ཅི་ཅོ་ང་དང་འོ་ཟུག་གི་རང་སྐད་པོ་དེ་ནས་ཞ་སྨྱུག་ཕིང་ཟེར་ཙོགས་ལ་པེན་སིལ་ཕིང་མ་མོལ་ལ་ཞ་སྨྱུག་ཕིང་མོལ་ཏེ་དེ་ནས་ང་དང་འོ་ཟུག་གི་མོལ་ལ་ཟེར་ཅེས་ས་ལེ། ཕྲུ་གུ་ལ་གོམས་གཤིས་རྒྱག་བཅུག་ཅེས། དེ་ན་ཙོགས་ལ་ཤོག་དྲིལ་ལོ་ཡ་ལེ་ཤོག་དྲིལ། ཤོག་དྲིལ་པོ་ཅི་ནོག་ཟེར་ན་ང་ཚོ་ང་དང་ཨིང་ལིཤ་ན་ཤར་པ་ནར་ཟེར་ནོག་ཤར་པ་ནར། ཤོག་དྲིལ་ཤོག་ཅེས་སི་དྲིལ་ཅི་ཤོག་ཅེས་ཞ་སྨྱུག་ཤོག་ཅེས་དྲིལ་ཡིན་པ་སང་ཤོག་དྲིལ་ཨ་ལེ། དེ་ནི་འགྱིག་སུབ་ཟེར་འགྱིག་ཟེར་མཁན་པོ་ར་བར་ལ་ཟེར་ནོག་འགྱིག་ཟེར་མཁན་པོ་འོ་ག་ས་ག་གི་གུ་གི་གི་ག་འགྱིག་ཟེར་མཁན་པོ་ར་བར་ལ་ཅོ་ནོག་ཨེ་ལེ། དེ་ནས་ང་དང་ངི་དག་ས་ང་དང་ངི་ཆུ་ལེན་ཅེས་སི་དེ་ནས་མར་ནག་མར་ནག་རྒྱངས་ཏེ་ཡོང་མི་འདུག་ལེ། དེ་ཀུན་ལ་འགྱིག་དམ་ཟེར་ནོག་འགྱིག་དམ་སོང་ལེ། ཅི་ཟེར་ནོག་འགྱིག་དམ་ཟེར་ནོག་འགྱིག་དམ་མི་ནང་ཆུ་ཁྱོང་ཅེས་ཨ་ལེ། སོང་འགྱིག་དམ་མི་ནང་ཆུ་ཅིག་ཁྱོང་ཟེར་ནོག་ཨ་ལེ། འོ་དེ་སྐད་དེ་ན་ཅི་ནོག་འདྲ་པ་མ་མོལ་ལ་འགྱིག་དམ་ཟེར་ནོག་འགྱིག་དམ་མ་ལེ། ད་ཡི་གེ་འགྱིག་སུབ་ཟེར་མཁན་པོ་ཅི་ནོག་ཟེར་ན། ང་དང་ཨང་རེ་ཟི་ན་ཨེ་རེ་ཟར་ཟེར་ནོག་པ། ཁོ་ར་བར་ལ་ཅོས་པ་སང་སུབ་ཟེར་མཁན་པོ་ཤིག་ཅེས་ལ་ཟེར་ནོག་སུབ་ཟེར་མཁན་པོ་ང་དང་འོ་ཟུག་ཞ་སྨྱུག་དང་བྲིས་ཏེ་ཡོད་མཁན་པོ་ཤིག་ཅེས་པོ་ལ་དེ་ནི་སུབ་ཟེར་ནོག་སུབ་ཟེར་ན་འོ་ཤིག་ཟེར་ནོག་པ། འོ་ཕིས་བཏང་ཅེས་པོ་ལ་ཨ་ལེ། འོ་དེ་བོ་ཟེར་འགྱིག་སུབ་ཟེར་ནོག་འགྱིག་སུབ་པོ་ལ་ཅི་ཞུ་བ་ནོག་ཟེར་ན་ང་དང་དེ་ནི་ང་དང་འོ་ཟུག་གི་ཅི་ཅོ་དང་། ང་དང་ཕྲུ་གུ་ནི་མང་ཆེ་ར་བར་ར་བར་ཟེར་བཏང་འདུག་པ་ལེ། ཕྲུ་གུ་ནི་མང་ཆེ་ར་བར་ར་བར་ཞུ་འདུག་པ། ར་བར་པོ་དེ་ནི་ཞུ་དགོས་ཤེས་མ་ནོག་པ་ལེ། ཅི་ཟེར་ན་ར་བར་པོ་དེ་ནི་ང་དང་འོ་ཟུག་གི་ཨང་རེ་ཟི་སྐད་དེ་ན་དེ་ནི་ང་ཏིའི་སྐད་མ་ནོག་པ། དེ་སོང་པ་སང་ང་ཏིའི་སྐད་དེ་ན་ར་བར་པོ་ལ་ཅི་ཟེར་ནོག་ཟེར་ན་འགྱིག་ཟེར་ནོག་ལེ། ཁོ་རང་ཨེ་རེ་ཟར་པོ་ལ་ང་དང་འགྱིག་སུབ་ཟེར་ཏེ་དེ་ཕྲུ་གུ་ན་དེ་ནི་ང་དང་སྦྱང་བཅུག་ཅེས། མ་ནེ་སློབ་ལ་ཆ་བཅུག་ཅེས་ས་ལེ། ཁ་ནས་ཟེར་ཅེས་པོ་ཅང་ང་དང་འོ་ཟུག་གི་ཕྲུ་གུ་ན་སྦྱང་བཅུག་དགོས་ཤེས་པོ་ཅང་མ་ཁག་ཅན་ནི་ནོག་ཞུ་ཅེས་ན་ལེ། འགྱིག་སུབ་ཤོག་དྲིལ་ཨ་ལེ། འགྱིག་སུབ་དང་དེ་ནས་ཤོག་དྲིལ་ཟེར་ཏེ་ཨ་ལེ། འགྱིག་སུབ་དང་ཤོག་དྲིལ་ཟེར་ཏེ་དེ་ང་དང་འོ་ཟུག་གི་ཕྲུ་གུ་ན་དེ་ནས་ང་དང་ཤེས་བཅུག་ཅེས། ཞ་སྨྱུག་འགྱིག་སུབ་ཤོག་དྲིལ་ཟེར་ཏེ་ཨ་ལེ། ཞ་སྨྱུག་འགྱིག་སུབ་ཤོག་དྲིལ་ཟེར་ཏེ་ཨ་ལེ། ད་ཡིན་ན་ཅི་འདུག་ཟེར་ན་ཁ་ཐོག་ང་དང་འོ་ཟུག་གི་ཚོན་སྨྱུག་ཨ་ལེ། ཚོན་སྨྱུག་ཟེར་མཁན་པོ། འོ་ད་ཅིག་ང་དང་ཅི་ནོག་ཟེར་ན་ཚོན་ཟེར་ན་ཀ་ལར་ལ་ཟེར་ནོག་པ། སྨྱུག་ཟེར་མཁན་པོ་སྨྱུག་གོ་ཟེར་ནོག་ཨ་ལེ། འོ་ད་ཅིག་ང་དང་ཨང་རེ་ཟི་ན་ང་དང་ཀ་ལར་པེན་སིལ། ཀ་ལར་པེན་སིལ་ཟེར་ནོག་ཨ་ལེ། དེ་ན་ཚོ་ལ་ཚོན་མདོག་གང་ཟེར་ནོག་ཀ་ལར་ཟེར་ན་ང་དང་ང་ཚོ་ཚོན་མདོག་པོ་ཟེར་ན་རེ་ཡོད་ནོག་ཨ་ལེ། ཚོན་མདོག་ཀ་ལར་ཨ་ལེ་ཚོན་མདོག་པོ་ཀ་ལར་ཟེར་ཏེ་ང་དང་ང་ཚོ་གི་བརྗོད་ནོག་ཨ་ལེ། ད་ཡི་གེ་ཁྱེར་ཏེ་ན་ཅི་ནོག་ཟེར་ན་དཀར་པང་ཟེར་མཁན་པོ་ཝའིཊ་བོརྜ་ལ་ཟེར་ནོག་ཨ་ལེ། དཀར་པང་། པང་ཟེར་མཁན་པོ་བོརྜ་ལ་ཟེར་ནོག་དཀར་ཟེར་མཁན་པོ་དཀར་པོ་ཨ་ཟེར་ནོག་ཝའིཊ་བོརྜ་ཟེར་ཏེ་འུ་ཚོའི་ཁོ་རང་པོ་ལྕགས་ཡོངས་ཏེ་ནོག་སོང་ཨ་ལེ། སིལ་སྨྱུག་ཟེར་མཁན་སིལ་ཟེར་མཁན་པོ་ཅི་ནོག་ཟེར་ན་ང་ཚོ་ད་ཡི་གེ་སིལ་སྨྱུག་ཟེར་མཁན་པོ། དེ་ནས་ང་དང་ངའི་དཀར་པང་ངི་ཀ་འབྲི་ཅེས་སི་དེ་ནས་ང་དང་འུ་ཚོ་གི་སྨྱུ་གུ་བོ་ལ། ག་ཟུག་ས་སྨྱུག་ས་སྨྱུག་ཟེར་ན་ཅོག་ཟེར་ནོག་པ་ལེ། དེ་སིལ་ཟེར་མཁན་པོ་ང་དང་འུ་ཚོ་ཕི་ཉན་ཅེས་པོ་ལ་ཟེར་ནོག་སིལ་ཟེར་ན་མེད་མཁན་ཅོ་ཅེས། སིལ་ཟེར་ན་ཅི་ཟེར་ན་མེད་མཁན་ཅོ་ཉན་ཅེས། སྣག་ཚ་བོ་ཡང་ང་དང་འུ་ཚོ་སྨྱུ་གུ་ག་ཅིག་ཏུ་ཟུག་ཡོང་ནོག་པ་ཀ་བོ་བྲིས་བཏང་ན་ག་ཏོ་ཤིག་ཤིག་མི་ཉན་ཅེས། མ་ནེ་ཁོ་རང་མ་གཏན་འཇགས་ལུས་ཆ་ཅེས་ཤིག་ག་དེ་ནི་ང་དང་དེ་བོ་ཅི་ཟེར་ནོག་ཟེར་ན་ང་དང་འུ་ཚོ་གི་ནང་ཨང་རེ་ཟི་ན་པར་མ་ནེནྜ་མར་ཀར་ཟེར་མི་འདུག་ལེ། འོ་ད་པར་མ་ནེནྜ་མར་ཀར་ཟེར་ནོག་པར་མ་ནེནྜ་མར་ཀར་པོ་མ་ནོག་ད་ཡུ། དེ་ནི་ང་དང་དཀར་པང་ངི་ཀ་འབྲི་ཅེས་ཅན་པོ་ལ་དེ་ནི་སིལ་སྨྱུག་ཟེར་སིལ་ཟེར་མཁན་པོ། དེ་ནི་ང་དང་འུ་ཚོ་གི་ཅི་ཟེར་ནོག་ཟེར་ན་ཕི་ཉན་ཅེས། དེ་ནས་དེ་ན་མ་ལ་དེ་ནས་ང་དང་བྲིས་ཏེ་ནང་ཡང་དེ་ནས་མེད་མཁན་ཅོ་ཉན་ཅེས་པོ་ལ་སིལ་ཟེར་ཏེ་ང་དང་འུ་ཚོ་སྨྱུག་ཟེར་མཁན་པོ་སྨྱུ་གུ་ཟེར་ཨ་ལེ། སྨྱུག་ཟེར་མཁན་པོ་ཅི་ནོག་ཟེར་ན་སྨྱུ་གུ་ཟེར་ཏེ་འོ་དོ། དེ་ང་དང་འུ་ཚོ་གི་ཁོ་རང་ཅབ་རྒྱུ་དང་དེ་མོ་དོ་སིལ་སྨྱུག་ཨ་ལེ། ཝའིཊ་བོརྜ་མར་ཀར་ཟེར་ནས་ང་དང་འུ་ཚོ་ཟེར་ནོག་ད་ང་དང་འུ་ཚོ་པོ། དར་ཕྱིས་ཟེར་ན་ཅི་ཟེར་ནོག་ཟེར་ན། འདི་དེ་འོ་དེ་སིལ་སྨྱུག་དང་མཉམ་པོ་བྲིས་མཁན་པོ་དེ་ནི་ཕི་ཅེས། ཕི་ཅེས་སི་དེ་ནི་ང་དང་ཅ་ལག་ཞིག་ཡོང་མི་འདུག་ཨ། འོ་དེ་བོ་དར་ཕྱིས་ཟེར་ན་ང་དང་ཨང་རེ་ཟི་ན་ཌས་ཊར་ཟེར་ན་ཌས་ཊར་རང་ལེ། འོ་ད་སུབ་དར་ཟེར་ན་དེ་ཡང་སུབ་ཟེར་ཤིག་ཅེས་དར་ཟེར་ན་དར་ཅེས་ང་དང་འོ་ཟུ་དར་དེ་ང་དང་མེད་མཁན་ཅོ་ཅེས་པོ་ཨ་ལེ། དར་ཕྱིས། སུབ་དར་ཟེར་མཁན་པོ་ཀ་བོ་ཟེར་ན་རིག་སིལ་སྨྱུག་ཟེར་མཁན་པོ། དཀར་པང་ངི་ཀ་འབྲི་ཅེས་སི་དེ་ནི་སྨྱུ་གུ་བོ་ལ་ཨ་ལེ། སྣག་སྨྱུག་པོ་ལ་ཟེར་ནོག་དེ་ན་ཚོ་དཀར་པང་ཟེར་མཁན་པོ། དེ་ནི་ང་དང་ཨང་རེ་ཟི་ན་ཝའིཊ་བོརྜ་ཡོད་ན་ལེ། དེ་ན་ཚོ་ལ་དེ་ནི་ཡིན་ན་ཐིག་སྨྱུག་ལ་ཐིག་དབྱུག་ཐིག་དབྱུག་ཟེར་མཁན་པོ་ང་ཚོ་ཐིག་ཤིང་ངང་ཟེར་ནོག་ཐིག་དབྱུག་ཟེར་ནོག་ཐིག་ཤིང་ཟེར་ནོག་ཡང་ང་དང་འུ་ཚོ་གི་དེ་འོང་དེ་ནི་ང་དང་མཁྱེན་དགོས་ཤེས་ཏོག་ཙམ་ང་དང་མང་ཆེ་རུ་ལར་རུ་ལར་ཟེར་དོ། དེ་མར་ཀར་ཟེར་དོ་མང་ཆེ་ཡོད་བ་ཚར་ཕྲུ་གུ་ཚོ་ང་དང་དེ་རེ་མ་ནེ་ང་དང་འུ་ཚོ་ནང་དགེ་རྒན་ཀུན་ཡང་མར་ཀར་པོ་ཀ་ནས་ཁྱོང་ཀར་ཟེར་ནོག་ག་ལེ། ད་དེ་ཙོགས་མ་ནེ་མི་མོལ་ཅེས་དེ་ནི་ང་དང་འུ་ཚོ་གི་བདེན་པ་དེ་ང་དང་འུ་ཚོ་ནང་ཆུང་ཅིག་བཏང་ཅེས་མེད་ཀྱག་ཡ་ལེ། དེ་ང་དང་འུ་ཚོ་གི་བདེན་པ་དེ་ང་དང་གཅིག་གི་བཀོལ་གཉིས་སི་བཀོལ་གསུམ་མི་བཀོལ་དེ་ནི་ཚང་མས་བཀོལ་པ་སང་དེ་ང་དང་གོམས་གཤིས་ཤིག་གྱུར་པ་སང་དེ་ན་བོ་ལུས་ཆ་ནོག་དེ་ནི་ང་དང་མར་ཀར་ཟེར་མཁན་པོ་ལུས་ཅེས་དེ་ནི་སིལ་སྨྱུག་ཟེར་མཁན་པོ་དེ་ནི་ང་དང་སྟོར་ཆ་ནོག་འོ་དེ་བོ་ཁྱེད་དུ་སོང་ན་སིལ་སྨྱུག་གི་ཞུ་ཅེས་དེ་བོ་ཁྱེད་དུ་ང་དང་སྐབས་པ་ལེ། སིལ་སྨྱུག་དཀར་པང་དར་ཕྱིས་སུབ་དར། ཐིག་དབྱུག་ཐིག་ཤིང་ཀ་བོ་མ་ལ་མ་ལ་ལེ། དེ་ན་ཚོ་ལ་ཚོན་སྨྱུག་དེ་ན་ཚོ་ལ་ཚོན་མདོག་ཟེར་ཏེ་ཨ་ནི་ཚ་ན་ཚོ་ན་ཚོན། ས་ཉ་ས་ཉ་ཉ་སྨྱུ་གུ་ཉུ་ག་སྨྱུག་ཚོན་སྨྱུག་ཡང་མིན་ན་ཚོན་མདོག་ཚ་ན་ཚོ་ན་ཚོན། མ་འོ་ད་ན་མདོ་དོ་ག་མདོག་ཚོན་མདོག་ཟེར་ཏེ་ང་དང་འོ་ཙོགས་ལ་དེ་ནི་ང་དང་འོ་ཙོགས་གི་མོལ་ལ་ཟ་ཅི་ཙ་ལེ། དེ་ན་ཚོ་ལ་དེ་ནི་ང་དང་ཡིན་ན་ནག་པང་ང་ལ་ནག་པང་པོ་དེ་ནི་ཨང་རེ་ཟི་ན་བླེག་བོརྜ་ཟེར་ནོག་པ། བླེག་བོརྜ་ཟེར་ནོག་ཨ་ལེ། ནག་ཟེར་ན་ནག་པོ། པང་ཟེར་ན་བོརྜ་ལ་ཟེར་ནོག་ཨ་ལེ། འོ་ད་ང་དང་ནག་པང་ཟེར་མཁན་པོ་དེ་ན་ང་དང་འུ་ཟུག་གི་ང་ཚོའི་སྐད་པོ་ནོག་བླེག་བོརྜ་ཁྱོང་སོང་ཟེར་མཁན་དེ་བོ་ཁྱོད་མི་མོལ་ཅེས། ནག་པང་ནག་པང་པོ་ཁྱོང་འོང་མོལ་ཅེས་ཨ་ལེ། ནག་པང་པོ་ཕིས་མོལ་ཅེས། འོ་ཡ། ཡ་ལེ། དེ་ན་ཚོ་ལ་སྨྱུག་སྒམ་ལོ། ཨ་ནི་སྨྱུག་སྒམ་ཟེར་མཁན་ང་དང་ཨང་རེ་ཟི་ན་པེན་བོགས་ཟེར་ནོག་ང་དང་ཧ་ཟུག་གི་ཕྲུ་གུ་ནས་དེ་ན་སྨྱུ་གུ་རྒྱང་ཅེས་པོ་ལ་སྨྱུ་གུ་རྒྱང་ཅེས་སི་སྒམ་པོ་ལ་སྨྱུག་སྒམ་ཟེར་ནོག་ཨ་ལེ། གོས་རྒྱང་ཅེས་སི་སྒམ་པོ་ལ་གོས་སྒམ། ཕེ་རྒྱང་ཅེས་སི་སྒམ་པོ་ལ་ཕེ་སྒམ། ཨ་ལེ་ཕེ་སྒམ་ཟེར་ཨ། འོ་ཡ་དེ་ན་ཚོ་ལ་དེ་ན་ང་དང་ང་ཚོ་གི་ཅི་ནང་ལྟར་སྒམ་སོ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 ་ཡོང་ནོག་པ། འོ་དེ་ཙོགས་ལ་དེ་ན་ང་དང་ང་ཚོ་གི་སྦྱར་ཉན་ཅེས་ནོག་པ། ཕེ་སྒམ་ཟེར་མཁན་སྨྱུག་སྒམ་ཟེར་མཁན་དེ་ན་ཚོ་ལ་དེ་ན་གོས་སྒམ་ཟེར་མཁན་དེ་ན་ཚོ་ལ་དེ་ན་འོ་ད་ཅི་ང་དང་། དངུལ་སྒམ་ཟེར་མཁན་དངུལ་ལི་སྒམ། དངུལ་སྒམ་ཟེར་ཁན་ང་དང་དངུལ་ལེ། དེ་ནས་ང་དང་པེ་ནེ་བོར་ཚེ་དེ་ནས་སྒམ་གུན་ལ་དངུལ་སྒམ་ཟེར་ཁན་འོ་དེ་ཙོགས་ལ་དེ་ནས་སྨྱུག་སྒམ་ཟེར་ཁན་སྨྱུག་གི་སྒམ་ཡིན་པ་སང་སྨྱུག་སྒམ་ཞུ་ཟེར་ཧ་ལེ། འོ་དེ་གུན་དེ་ནས་ང་དང་འོ་ཟུག་གི་མཁྱེན་བཅུག་གི་ཟེར་ཁག་ཅན་ཡིན་ནོག་ཡ་ལེ། སོང་ལེ། ཡ་ལེ། ད་དེ་ནས་ཅི་ཡོང་སློབ་གྲྭའི་གསང་སྤྱོད། ཊོ་ལེཊ་ཊོ་ལེཊ་ཞུ་རུ་བ་དང་དེ་ནས་མང་པོ་ང་དང་ང་ཊོ་ལེཊ་ལ་ཆ་ཕྲུ་གུ་གུན་ཡང་དེ་ནས་རྒན་ལེ་ང་ཊོ་ལེཊ་ལ་ཆ་ཟེར་དོ། ཀ་ཟུག་ཤེས་ད་དེ་ང་དང་དེ་ཕྲུ་གུ་བོ་ལ་ཀ་ཟུག་གི་དེ་ནས་ལོབས་རྒྱག་ཟེར་བ་ལེ། ང་དང་རང་ཆེན་མོ་གུན་ནས་དེ་ནས་འོ་ཟུག་གི་དེ་སྐད་པོ་ཀོ་ལེན་འདུག་སྟངས་པ་སང་ང་ཊོ་ལེཊ་ལ་ཆ་དགོས་ཤེས་རག་ཟེར་གི་ང་དང་རང་ཟེར་པ་སང་ཨ་ལེ། ཡ་ཊོ་ལེཊ་ཅིག་རྩིག་དགོས་སོག་ཟེར་ནོ་ང་དང་འོ་ཟུག་གི་ནང་མི་ཆུ་ཚོད་ཞུ་རོགས་ལེ། སློབ་གྲྭ་ཊོ་ལེཊ་ཅིག་རྩིག་དགོས་སོག་ཟེར་ནོ། དེ་འོ་ཁྱེར་དང་དེ་ནས་ང་དང་ཊོ་ལེཊ་དེ་ནས་ཀོན་སྟྲག་ཤན་ཅིག་ཅོ་དགོས་སོག་ཟེར་ཁན་ཅིག་དེ་ཙོགས་སེ་ང་དང་ཨང་རེ་ཟི་སྐད་ཀུན་དེ་ནས་ཧྲེ་ན་ག་ཚོད་དེ་ནས་བདེན་པ་ག་དེ་ནས་ང་དང་དེ་འོ་མ་ནས་མ་འགྲིག་ག་ཡིན་ནོག་ཞུ་ཅ་ན་ལེ། སློབ་གྲྭའི་གསང་སྤྱོད་ཟེར་ཏེ་ང་དང་འོ་ཟུག་གསང་སྤྱོད་ཅིག་རྩིག་དགོས་ཤག་གསང་སྤྱོད་ཟེར་ཁན་པོ་ཆག་ར་ཟེར་ནོག་པ། ཨ་ལེ། སློབ་གྲྭའི་གསང་སྤྱོད་ཟེར་ཁན་འོ་ད་གསང་སྤྱོད། གསང་སྤྱོད་པོ་དེ་ཡང་ན་ཆག་ར་བའི་གསང་ང་དང་ཆག་ར་བོ་ཀྲང་ཀྲང་ཙོགས་ཅིག་སྤེ་ར་ཞིག་ཡིན་ནོག་པ། སོང་ལེ་འོ་ཇ་གསང་སྤྱོད་ཞུ་ན་ག་དོ་ང་དང་འོ་ཟུག་གི་ཆག་རང་ཞུ་ན་འགྲིག་ག་ནོག་ཧ་ལེ། འོ་ཡ་དེ་སོང་པ་སང་སློབ་གྲྭའི་གསང་སྤྱོད་ཟེར་ཁན་པོ་ཡི་ཚང་མ་ཅི་ནོག་སློབ་གྲྭའི་གསང་སྤྱོད། ཡ་ལེ་དེ་ན་ཚོ་ལ་དེ་ནས་སློབ་གྲྭའི་སྐྱེལ་འདྲེན་ལོ་ཨ་ལེ། སློབ་གྲྭའི་སྐྱེལ་འདྲེན་སློབ་གྲྭའི་དེ་ནས་ང་དང་སྐྱེལ་འདྲེན་ཟེར་ཁན་པོ་ཅི་ནོག་སྐུལ་བཱས་ཟེར་ནོག་སྐུལ་བཱས་པོ་ལ་ཅི་ཟེར་ནོག་སློབ་གྲྭའི་དེ་ནས་སྐྱེལ་འདྲེན་ཟེར་ཏེ་ཨ་ལེ། དེ་ཚོ་ལ་དེ་ནས་ང་དང་འོ་ཟུག་འབྲི་ཡ་མཛད་དགོས་ཤེས་པོ་དེ་ནས་ཁག་ཅན་ཡིན་ནོག་ཞུ་ཅེས་གོ་ལ་མཛད་དགོས་ཤེས་འབྲི་ཅེས། སློབ་གྲྭའི་དེ་ནས་སྐྱེལ་འདྲེན་སློབ་གྲྭའི་གསང་སྤྱོད་ཨ་ལེ། འོ་ཡ་དེ་འོ་ཁྱེར་ཏེ་ན་དེ་ནས་ང་དང་འོ་ཟུག་གི་སྐུལ་བཱས་པོ་ལ་སློབ་གྲྭའི་སྐྱེལ་འདྲེན་སྐྱེལ་ཟེར་ན་སྐྱེལ་ཅེས་པོ་ཟེར་ནོག་པ། ང་དང་ཕྲུ་གུ་འོང་ཡོང་སྐྱེལ་ཅེས་པོ་ལ་ཞུ་ནོག་ཨ་ལེ། འོ་ད་འདྲེན་ཟེར་ན་དེ་ནས་ང་དང་འོ་ཟུག་ལམ་བཅུག་ཅེས་པོ་ལ་འདྲེན་ཟེར་ནོག་ཨ་ལེ། འོ་ཡ་ལེ། དེ་ནས་ང་དང་ཅི་སོང་ཟེར་ན་སློབ་གྲྭའི་སྒེར་ཟ་ཁང་ཟེར་ནོག་སློབ་གྲྭའི་སྒེར་ཟ་ཁང་ཟེར་ན་དེ་ནས་ང་དང་སློབ་གྲྭ་ཆེན་མོ་གུན་ནི་ནང་མཐོ་སློབ་གུན་ནི་ནང་ང་དེ་ནས་ང་དང་ཆེས་མཐོའི་གཙུག་ལག་སློབ་གཉེར་ཁང་གུན་ནི་ནང་ང་དེ་ནས་ང་དང་གཙུག་ལག་སློབ་གཉེར་ཁང་དང་མཐོ་རིམ་སློབ་གྲྭ་དང་དེ་གུན་ནི་ནང་དེ་ནས་ང་དང་སློབ་གྲྭའི་དེ་ནས་ང་དང་ཁར་ཇི་ཟ་ས། དེ་ནས་ང་དང་འོ་ཟུག་གི་ཟ་ཁང་ཡོང་ནོག་པ་ལེ། འོ་དེ་བ་ལ་ཅི་ཟེར་ན་ང་དང་འོ་ཟུག་གི་ནང་ཨིང་ལིཤ་ན་ཀན་ཊིན་ཀན་ཊིན་ཅི་ཡོད་མི་འདུག་ལེ། ཀན་ཊིན་ཀན་ཊིན་མང་ཆེ་ཀན་ཊིན་པོ་ཀོ་ཟོ་དེ་དེ་མ་འགྲིག་ག་ནོག་དེ་ནས་ང་དང་སློབ་གྲྭའི་སྒེར་ཟ་ཁང་ཟེར་ནོག་སློབ་གྲྭ་ཁོ་རང་ནང་ཁུག་ནས་མ་ནས་ཡང་ཕི་ལོག་ག་དེ་ནས་ཕི་ལོག་གི་མི་དེ་ན་ཡོང་མ་བཅུག་པ་སང་སློབ་གྲྭའི་སྒེར་ཟ་ཁང་ཟེར་ནོག་ལེ། སྒེར་ཟ་ཁང་ཟེར་ཁན་པོ་ཅི་ནོག་ཟེར་ན་སློབ་གྲྭའི་ཀན་ཊིན། སློབ་གྲྭའི་དེ་ནས་ང་དང་སྐུལ་ཀན་ཊིན་ཟེར་ཁན་པོ་ལ། སློབ་གྲྭའི་སྒེར་ཟ་ཁང་སོང་ལ། འོ་དེ་འོ་ཁྱེར་ཏེ་ན་ཅི་ནོག་ཟེར་ན་སློབ་གྲྭའི་དེ་ནས་ང་དང་འོ་ཟུག་ཁར་ཇི་ཟ་ས། ང་དང་འོ་ཟུག་སློབ་གྲྭའི་ལས་བྱེད་པ་གུན་དེ་ནས་ང་དང་ཁར་ཇི་ཟ་ས་ཡ་སློབ་ཕྲུག་གུན་ནང་དེ་ནས་དེ་ན་པེ་ནེ་དང་ཚེ་ཁར་ཇི་ཟ་ས་ཡོད་ན་དེ་བ་སློབ་གྲྭའི་སྒེར་ཟ་ཁང་ཟེར་ནོག་དེ་ན་ཚོ་ལ་ཁ་ལོ་བ་ཟེར་ནོག་ཁ་ལོ་བ་ཟེར་ན་ང་དང་ཌྲའི་བར་ལ་ཟེར་ནོག་ལེ། མང་ཆེ་ང་དང་ཌྲའི་བར་ཌྲའི་བར་ཞུ་རུ་བ། ད་ཡི་ཚང་མ་ད་མ་ནེ་ཀན་ཊིན་དང་མ་ནེ་ཌྲའི་བར་ཟེར་ཏེ་མ་ནེ་ཁེ་རང་ཇག་ཟེར་ཀྱག་ད། ང་ཞའི་ཨ་བ་ལེ་ཅི་ཅོ་ཟེར་ན་ང་ཞའི་ཨ་བ་ལེ་ཌྲའི་བར་ཡིན་ཟེར་ཟེར་ནོག་ལེ། ད་དེའོ་སོང་པ་སང་དེའོ་དྲང་པོ་མ་ཟེར་པའི་ནོར་འཁྲུལ་ཡིན་ཀྱག་མ་སྐྱོན་ཆེན་མོ་ནོག་ཡ་ལེ། ང་དང་འོ་ཟུག་ཤེས་ནང་མེད་ཅིག་ཅོ་ནོག་ཡིན་ནའང་དེའོ་ཁྱེར་ཏེ་ན་མ་སྐྱོན་ཆེན་མོ་ནོག་སྐྱོན་ཆེན་མོ་ཅི་ཡ་ནོག་ཟེར་ན་མ་འོངས་པའི་ང་དང་ཕ་ཚེ་བུ་ཚེ། ཕ་ཚེ་ནས་བུ་ཚེ་ཡ་དེ་ནས་ང་དང་འོ་ཟུག་གི་སྐད་པོ་ཡན་ཆ་ཆ་སི་དེ་ནས་སྐྱོན་ཆེན་མོ་ཞིག་ང་དང་ན་ཅོས་ཏེ་ནོག་སོང་ལེ། དེའོ་དེ་ནས་ཐུགས་འགན་བཞེས་དགོས་ཤེས་པོ་ཁག་ཅན་ཡིན་ནོག་ཁ་ལོ་བ་ཟེར་ཏེ། ཁ་ལོ་སྒྱུར་བ་ཟེར་ཏེ་ང་དང་འོ་ཟུག་གི་ནང་ཡོང་ནོག་པ་དཔེ་ཆ་གུན་ནི་ནང་ལེ། ཁ་ལོ་བ་ཟེར་ན་ང་དང་ང་ན་ཧྲུལ་མཁན་པོ་ལ་ཟེར་ནོག་ང་ཚོ་གུ་ཟུག་གྲུ་ཡི་ཁ་ལོ་བ། ཨ་ལེ་ཤིང་རྟའི་ཁ་ལོ་བ་ཟེར་ནོག་པ། སྔན་མའི་དུས་ལ་བཱས་མེད་ཀྱག་སྔན་མའི་དུས་ལ་ཁྱེད་དང་སློབ་གྲྭའི་སྐྱེལ་འདྲེན་མེད་ཀྱག་སྔན་མའི་དུས་ལ་དེ་ནས་ང་དང་གནམ་གྲུ་མེད་ཀྱག་དེའོ་སོང་པ་སང་དེའོ་གུན་ལ་ཅི་ཟེར་ནོག་ཁ་ལོ་བ་ཟེར་ཏེ་ཁོ་རང་སྔན་མའི་དང་དེ་ནས་ཅོས་མཁན་མ་ནོག་ཡུ་སྔན་མའི་ཡོད་དེ་ནོག་ཨ་ལེ། ཁ་ལོ་བ་ཟེར་མཁན་པོ་ཁྱེད་དང་ན་ཅིག་ང་དང་འོ་ཟུག་གི་ནང་ང་དེ་དཔེ་ཆ་རྙིང་པ་གུན་ནི་ནང་མང་པོ་ཡོད་དེ་ནོག་ཁ་ལོ་བ་ཟེར་མཁན་པོ་འོ་ཟུག་དང་ཧྲུལ་མཁན་པོ་ལ་ཅོ་ནོག་འདྲེན་མཁན་པོ་ལ་ཨ་ལེ། ཡ་ལེ་དེ་ན་ཚོ་སློབ་གྲྭའི་སྒེར་ཟ་ཁང་པོ་ལ་ཅི་ཟེར་ནོག་ཟེར་ན་སློབ་གྲྭའི་དེ་ནས་ཁ་ཤི་ཟ་ས་པོ་སོང་བ་ལེ། ཡ་ལེ་དེ་ན་ཚོ་ལ་ང་དང་དཔེ་སྒྲོམ་ཟེར་ད་ཅི་ང་དང་དཔེ་མཛོད་མང་ཟེར་དཔེ་མཛོད། དཔེ་མཛོད་ཁང་ཟེར་མཁན་པོ་ཨ་ལེ། དཔེ་མཛོད་ཁང་པའི་ནང་དཔེ་སྒྲོམ་ཟེར་མཁན་པོ་ཅི་ཟེར་ནོག་ང་དང་དཔེ་ཆ་ཀུན་བོར་ཚེ་དེ་ནས་ཡི་ཁག་ཀུན་ལ་ཅི་ཟེར་ནོག་ཡི་ཤིང་ངེ་དེ་ནས་འུ་ཚོ་ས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 ོ་ཁག་འདུག་ཨ་ལེ། ཡི་ཚང་མ་ཅི་ཟེར་ནོག་དཔེ་སྒྲོམ་ཟེར་ནོག་ཡི་ཚང་མ་སྒྲོམ་ཡི་ཚོགས་སྒྲོམ། ཡི་ཚོགས་རེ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 ་ཅི་ཞུ་ནོག་ཟེར་ན་སྒྲོམ་ཞུ་ཨ་ལེ། འོ་དེ་ང་དང་ང་ཚོ་མཁྱེན་དགོས་ཤེས་སུ་ཁག་ཆེ་ནོག་དཔེ་སྒྲོམ་ཟེར་མཁན་པོ། དེ་ང་དང་ཨང་རེ་ཟེར་ན་དེ་ནི་ང་དང་ཨལ་མ་རི་ཞུ་མི་འདུག་བུག་ཤེལ་ཕི་ཚོད་ནི་ང་དང་ང་ཚོ་བུག་ཤེལ་ཕི་ཟེར་དུ་གཅིག་ཟེར་དུ་གོ་ཟེར་མི་འདུག་འོ་དེ་དཔེ་སྒྲོམ་ཟེར་ནོག་དཔེ་ཆ་བོར་ས་པོ་ལ་དོན་དག་པོ། དཔེ་ཆ་བོར་ས་དེ་ནི་ཨལ་མ་རི་པོ་ལ་ཅི་ཟེར་ནོག་དཔེ་ཆ་བོར་ས་དེ་ནི་ང་དང་ལངས། ང་དང་ལངས་ཟེར་ནོག་ལངས་ཟེར་ན་ལངས་ལངས་ཞུ་མི་འདུག་དཔེ་ཆ་བོར་ས་ལངས་པོ་ལ་ཁྱེར་ཏེ་ན་ཅི་ཟེར་ནོག་ཟེར་ན་དཔེ་སྒྲོམ་ཞུ་ཟེར། ང་དང་ལངས་ཟེར་ན་འགྲིག་ཡ་ནོག་པས། ང་དང་སློབ་དེབ། སློབ་དེབ་ཟེར་ན་ང་དང་རི་ཌར། ང་དང་སློབ་གྲྭའི་དེ་ནས་ང་དང་བཟོ་སིལ་ཅེས་བྱ་ནས། དེ་ནས་ང་དང་འོ་ཚོ་མང་ཆེ་ང་དེ་གཅིག་བཀོལ་འདུག་ཟེར་ན་ཀི་ཏབ་ཀི་ཏབ། དགེ་རྒན་ཀུན་ནའང་ཀི་ཏབ་ཟེར་ར་ནོག་སློབ་ཕྲུག་ཀུན་ནའང་ཀི་ཏབ་ཟེར་ར་ནོག་ཨ་ལེ། ད་དེ་བོ་ནོར་ཏེན་ཀྱག་ལེ། གཉིས་ཀ་ནོར་ཏེན་ཀྱག་སློབ་ཕྲུག་འང་ནོར་ཏེན་ནོག་དགེ་རྒན་ལའང་ནོར་ཏེན་ནོག་དེ་ནས་ང་དང་རང་སྤེ་ར་བོར་གཙང་མ་ཟེར་ན་སློབ་དེབ་ཁོ་རང་། ཀློག་དེབ་ཟེར་ན་འགྲིག་ཡ། སློབ་དེབ་ཟེར་ན་ལེ། སློབ་ཅེས་ཟེར་ཡོད་དེ་ནི་སློབ་ཚན་ནི་དེ་ནི་དེབ་ཅིག་ཡིན་པ་སང་ཀློག་དེབ་ཟེར་ན། ཀློག་དེབ་པོ་སིལ་ཅེས་ཟེར་དེ་ནི་ཨུ་ཟུག་གི་དེབ་ཡིན་པ་སང་དེ་ནི་ང་དང་ཀློག་དེབ་ཟེར་དང་ལེ། དཔེ་ཆ་ཀློག་ཟེར་གང་ཀློག་པོ་ཀ་ལ་དང་ལ་ལོག་ཀློག་སོང་། འོ་དེ་བོ་ཁྱེར་ཏེ་ན་དེ་ནི་ང་དང་ཨུ་ཟུག་གི་མཁྱེན་དགོས་ཤེས་པོ་ཁག་ཅན་འདུག་ཞུས་ཏེ་ན་ལེ། དེ་ན་ཚོ་ལ་དེ་ནས་ང་དང་ཡིན་ན་ཅི་འདུག་ཟེར་ན་ག་ཏོ་ང་དང་གཞི་རིམ་སློབ་གྲྭའི་ཉིན་ཐོ་ཟེར་ན་ལེ། ཡོག་པའི་ཀ་ཅི་འདུག Primary School Diary ལོ། The Primary School Diary ཟེར་ན་ལེ། གཞི་རིམ་སློབ་གྲྭའི་ང་དང་ང་ཚོ་གི་ཉིན་ཐོ་ཡིན་ན་ཌའི་རི་ཟེར་ན་ཉིན་ཐོ་ཟེར་མཁན་པོ་ཅི་ཟེར་ན་ཟེར་ན་ང་ཚོ་ཡང་རི་ཟེར་ན་ཌའི་རི་ཟེར་གི་འདུག་འོ་ད་དེ་ནས་དགེ་རྒན་ཀུན་ནས་དེ་ནས་ང་དང་སློབ་ཕྲུག་ཀུན་ལ་དེ་ནས་ང་དང་ང་ཚོ་གི་སྤེ་ར་ཁག་ཅན་ཀུན་དེ་ནས་ང་དང་དོན་ཚན་ཁག་ཅན་ཀུན་དེ་ནས་དེ་ན་ཤུར་བཅུག་སྟེ་དེ་ནས་ང་དང་ང་ཚོ་བོར་ར་ནོག་པ། འོ་དེ་བོ་སློབ་གྲྭའི་ཉིན་ཐོ་ཧ་ལེ། འོ་དེ་ཌའི་རི་ཞུ་རུ་ག་ལེ་ང་དང་ང་ཚོ་ཨང་རེ་ཟེར་ན། འབྲི་དེབ་ཟེར་མཁན་པོ་ཅི་ཙང་ད་ཅི་ང་དང་ཀློག་དེབ་སློབ་དེབ་ཡ། པོ་ང་དང་སིལ་ཅེས་ཆ་ནས་དཔེ་ཆ་པོ་སོང་བ་ལེ། དེ་འབྲི་དེབ་ཟེར་མཁན་པོ་འབྲི་ཅེས་ཆ་ནས་ང་དང་ང་ཚོ་ཨང་རེ་ཟེར་ན་ནོཊ་བུག་ཟེར་མི་འདུག་ལེ། ཨང་རེ་ཟེར་ན་ནོཊ་བུག་ཟེར་ནོག་པ། ནོཊ་བུག་པོ་ཅི་ནོག་ཟེར་ན་འབྲི་དེབ་ཟེར་ནོག་ང་དེ་ན། ང་དེ་མང་ཆེ་ཕྲུ་གུ་དང་དགེ་རྒན་དང་ཚང་མས་འོ་ཚོ་འབྲི་དེབ་ནོཊ་བུག་ཕིང་ནོཊ་བུག་ཕིང་ཟེར་དང་ལ་པ། འོ་དེ་བོ་དེ་ནས་ང་དང་འོ་ཚོ་ནོར་ཏེ་ནོག་དེ་ནས་འབྲི་དེབ་ཕིང་མོལ་དགོས་ཤེས་སུ་ཁག་ཅན་ནས་ཀྱང་། གཞི་རིམ་སློབ་གྲྭའི་ཉིན་ཐོའི་ཕིང་ཉིན་ཐོ་ཕིང་ཟེར་ཟེར་ཨ་ལེ། ཉིན་ཐོའི་ནང་ཤུར་ཟེར་ཙོགས་དེ་ཙོགས་ལ་དེ་ནས་ང་དང་རང་སྐད་པོ་བཀོལ་དགོས་ཤེས་སུ་ཁག་ཅན་ཡིན་ནོག་འབྲི་དེབ། ཉིན་ཐོ་ཟེར་གང་ཨ་ལེ། འོ་དེ་ཙོགས་ལ་དེ་ནས་ང་དང་ང་ཚོ་གི་སློབ་གྲྭའི་དེ་ནས་ད་རུང་མང་པོ་རྒྱག་ག་ལེ་ཡིན་ནའང་དཔེ་ཙོགས་ཤིག་དཔེ་མཚོན་ཙོགས་ཤིག་བཏང་སོང་ཀྱག་དེ་ནས་ང་དང་ང་ཚོ་གི་སློབ་གྲྭའི་དེ་ནས་ལས་བྱེད་པ་གུན་ནི་མིང་ཡོད་ཀྱག་ལེ། དེ་ན་ཚོ་ལ་ཡིན་ནའང་ཅི་འདུག་ལེ། དགེ་རྒན་དགེ་སྤྱི་སློབ་སྤྱི་སློབ་དཔོན་དང་སློབ་དཔོན་ཆེན་པོ་རིགས་བདག་ངེས་སྟོན་པ། འགན་འཛིན་དྲུང་སྤྱི་དྲུང་ཆེ་རྩིས་དཔོན་དང་དངུལ་གཉེར་མཛོད་གཉེར་ངག་སྐྱེལ་ལས་སྣེ་མིང་ཙང་། ད་ཡིན་ན་ལས་སྣེ་མིང་པོ་ནོག་ལེ། ཡིན་ན་ཁྱེད་དེ་ནང་ལས་བཅོ་མཁན་ད་དགེ་རྒན་ཁོ་རང་ཡོད་ཀྱག་དེ་ནས་ང་དང་ང་ཚོ་གི་སློབ་གྲྭའི་དུ་དིང་རྡུང་མཁན་སློབ་གྲྭའི་ནང་ལས་བཅོ་མཁན་སློབ་གྲྭའི་ནང་དེ་ནས་ང་དང་ང་ཚོ་གི་ཡང་དགེ་རྒན་ཀུན་ལ་ལྟ་རྟོག་བཅོ་མཁན་དེ་ཀུན་ལ་དེ་ནས་ང་ཚོ་གི་མིང་རེ་རེ་ཡོད་ཀྱག་པ། ཨ་ལེ་ད་ཅི་ཙང་དགེ་རྒན་དགེ་སྤྱི། དགེ་རྒན་དགེ་སྤྱི་སློབ་སྤྱི་སློབ་དཔོན་དང་ཟེར་ན་ཅི་ཞུ་ཟེར་ནོག་དགེ་རྒན་ཟེར་ན་ཊི་ཅར་རེད་ནོག་དགེ་སྤྱི་ཟེར་ན་ཧེཌ་མཱས་ཊར་ཟེར་ནོག་དགེ་སྤྱི་ཟེར་ན་ཅི་ཟེར་ནོག་ཧེཌ་མཱས་ཊར་པོ་ལ་དགེ་སྤྱི་ཟེར། དེ་ནས་སློབ་སྤྱི་ཟེར་མཁན་པོ་པྲིན་སི་པལ་ལ་ཟེར་ནོག་ནས། སློབ་དཔོན་ཟེར་མཁན་པོ་པྲོ་ཕེ་སར་ལ་ཟེར་ནོག་སློབ་དཔོན་ཟེར་མཁན་པོ་ཅི་ཟེར་ནོག་ཟེར་ན། ཨ་ཅཱརྱ། ཨ་ཅཱརྱ་ང་དང་སློབ་དཔོན། དགེ་རྒན་ལ་ཞུ་ནོག་དགེ་རྒན་དང་གཙོ་ཆེ་ནོག་དང་སློབ་དཔོན་ན་ལེ། སློབ་དཔོན་ཟེར་མཁན་དགེ་རྒན་ནས་སང་གོ་ས་མཐོ་བ་ཞིག་ཡིན་ཀྱག་དང་ང་དང་ང་ཚོ་གི་སློབ་དཔོན་ཟེར་མཁན་པོ། སློབ་དཔོན་ཆེན་པོ་ཟེར་མི་འདུག་འོ་དེ་བ་དང་། དགེ་རྒན་ཊི་ཅར་སོང་དགེ་སྤྱི་དེ་ནས་ང་དང་ང་ཚོ་གི་ཧེཌ་མཱས་ཊར། དེ་ནས་སློབ་སྤྱི་དེ་ནས་ང་དང་པྲིན་སི་པལ། དེ་ན་ཙོགས་ལ་དེ་ནས་སློབ་དཔོན་དེ་ནས་ང་དང་དགེ་རྒན་ཆེན་མོ་བརྗོད་དོ། སློབ་དཔོན་པོ་དེ་ནས་ཨ་ཅཱརྱ་ང་དང་འོ་ཟུག་ལེག་ཅ་རར་ཙོགས་པོ་ལ་ལེ། དེ་ན་ཙོགས་ལ་དེ་ནས་ང་དང་འོ་ཟུག་གི་སློབ་དཔོན་ཆེན་པོ་ཟེར་མཁན་པོ་པྲོ་ཕེ་སར་ལ་ཟེར་ནོག། སློབ་དཔོན་ཆེན་པོ་བོ་ཟེར་ཅི་ནོག་ཟེར་ན་པྲོ་ཕེ་སར། རིགས་བདག་ཟེར་མཁན་པོ་ཅི་ནོག་ཟེར་ན་ང་དང་འོ་ཟུག་གི། ཅན་སི་ལར་ཟེར་ཐུབ་པ་ང་དང་ཝའིས་ཅན་སི་ལར་ཟེར་མཁན་ཙོགས་པོ་ལ་རིགས་བདག་ཟེར་ཐུབ་པ་ལེ། དེ་ནས་ངེས་སྟོན་པ་ཟེར་ན་ངེས་སྟོན་པ་ཌའི་རེག་ཊར་ལ་ཟེར་ནོག། ངེས་སྟོན་པ་ཟེར་མཁན་པོ་ཅི་ནོག་ཟེར་ན་ཌའི་རེག་ཊར་ཟེར་ནོག་པ་ལེ། དེ་ན་ཙོགས་ལ་དེ་ནས་འགན་འཛིན་ཟེར་མཁན་པོ་ཅི་ནོག་ཟེར་ན་ག་ཙོགས་ང་དང་འོ་ཟུག་གི་ཨོ་ཕི་སར་ཙོགས་པོ་འགན་འཛིན་ཞུ་བ་ལེ། དེ་ང་དང་འོ་ཟུག་གི། ད་ང་དང་སློབ་གྲྭའི་ཨོ་ཕི་སར་ཙོགས་ཆེན་མོ་བོ་ལ་ང་དང་ཨེ་ཨོ་ཙོགས་ཨེཌ་མི་ནི་སི་ཊྲེ་ཊིབ་ཨོ་ཕི་སར་བོ་ཙོགས་པོ་ལ་ཅི་ཞུ་རུག་ཟེར་ན་འགན་འཛིན་ཞུ་རུག་ག་ལེ། དྲུང་སྤྱི་ཟེར་མཁན་པོ་ཁྱེར་ཏེ་ན་དེ་ནི་ཅི་ནོག་ཟེར་ན་ང་ཚོ་ཀ་ལ་རག་ཟེར་བ་དྲུང་སྤྱི་ཀ་ལ་རག་ག་ལེ། དྲུང་ཆེ་ཟེར་མཁན་པོ་ཁྱེར་ཏེ་ན་དེ་ནི་ང་དང་ཧེཌ་སེ་ཀེ་ཊ་རི་ཨེ་སིས་ཊེནཊ་ཙོགས་པོ་ཞུ་རུག་ག་ལེ། རྩིས་དཔོན་ཟེར་མཁན་པོ་ཁྱེར་ཏེ་ན་ཅི་ནོག་ཟེར་ན་ང་ཚོ་དེ་ནི་ང་དང་ང་ཚོ་གི་རྩིས་དཔོན་པོ་ཨ་ཀའུན་ཊེནཊ། རྩིས་དཔོན་པོ་ཅི་ཟེར་ཨ་ཀའུན་ཊེནཊ་ཟེར་ནོག་ག་ལེ། རྩིས་དཔོན་པོ་ལ་ཅི་ཟེར་ནོག་ཟེར་ན་ཨ་ཀའུན་ཊེནཊ་ཟེར་ནོག་ག་ལེ། རྩིས་རིག་དང་པ་ནི་དཔོན་པོ་བོ་ལ་ཅི་ཟེར་ནོག། ཨ་ཀའུན་ཊེནཊ་ཟེར་ནོག། རྩིས་དཔོན་ཟེར་ནོག། དངུལ་གཉེར་ཟེར་ན་ཀེ་ཤར་ལ་ཟེར་ནོག། དངུལ་གཉེར་ཟེར་ན་ཀེ་ཤར། དངུལ་གཉེར་ཟེར་མཁན་པོ་ཅི་ནོག་ཟེར་ན་དངུལ་གཉེར་ཟེར་མཁན་པོ་ཀེ་ཤར་ཨ་ལེ། པེ་ནེ་བཏང་མཁན་དགེ་རྒན་དང་དེ་ནས་ལ་ལ་ཅོ་མཁན་ནི་མི་ཀུན་ལ་པེ་ནེ་བཏང་མཁན་པོ་ལ་ཀེ་ཤར་ཟེར་ནོག་ཨ་ལེ། དེ་ན་ཙོགས་ལ་དེ་ནས་མཛོད་གཉེར་ཟེར་མཁན་པོ་ཅི་ནོག་ཟེར་ན་མཛོད་གཉེར་སི་ཊོར་ཀི་པར་བོ་ཟེར་ནོག་པ་ལེ། མཛོད་གཉེར་ཟེར་མཁན་པོ་ཅི་ནོག་ཟེར་ན་སི་ཊོར་ཀི་པར་ཟེར་ནོག་པ་ལེ། དེ་ན་ཙོགས་ལ་དེ་ནས་མངགས་སྐྱེལ་ཟེར་མཁན་པོ་ཅི་ནོག་ཟེར་ན་ཁོ་ཏོ་མངགས་སྐྱེལ་ཟེར་མཁན་པོ་ལེ་མངགས་སྐྱེལ། མངགས་སྐྱེལ་ཟེར་མཁན་པི་ཡོན་ལ་ཟེར་ནོག། ཨང་ཡོང་བ་དེ་ནས་སྤེ་ར་ཁྱེར་མཁན། ཨང་ཡོང་བ་དེ་ནས་ཅ་ལག་པ་ལག་ཚང་མ་དེ་ནས་ང་དང་འོ་ཟུག་གི་སློབ་གྲྭའི་དེ་ནས་ང་དང་འོ་ཟུག་གི་ཅུས་ཚོགས་དང་། ཤོག་གུ་ཚང་མ་འོང་ཡོང་བ་ཁྱེར་མཁན་པོ་ལ་ཅི་ཟེར་མངགས་སྐྱེལ་ཟེར་ནོག། པི་ཡོན་ཟེར་པི་ཡོན་པི་ཡོན། ཨ་ལེ་པི་ཡོན་ཟེར་ནོག། ལས་སྣེ་མིང་དེ་ཚང་མ་ལས་སྣེ་མིང་ཡིན་ནོག་ཞུས་ཏེ་ནོག་ལེ། འོ་ད་འོ་དེ་བོ་མཁྱེན་དགོས་ཤེས་པོ་ཁག་ཆེན། དགེ་རྒན་དགེ་སྤྱི་སློབ་སྤྱི་སློབ་དཔོན་དང་སློབ་དཔོན་ཆེན་པོ་རིགས་བདག་ངེས་སྟོན་པ། འགན་འཛིན་དྲུང་སྤྱི་དྲུང་ཆེ། རྩིས་དཔོན་དང་དངུལ་གཉེར་མཛོད་གཉེར་མངགས་སྐྱེལ་ལས་སྣེ་མིང་ཟེར་ཏེ། འོ་ད་ལས་ཅོ་མཁན་ནི་མི་གུན་ནི་དེ་ནི་མིང་བོ། འོ་དེ་བོ་ནོག་ཡ་ལེ། ང་དང་པི་ཡོན་པི་ཡོན་ཟེར་ནོག་ཨ་ལེ། པི་རིན་སི་པལ་པི་རིན་སི་པལ་ཟེར་ནོག། སློབ་སྤྱི་མ་ནི་སྐོར་ལ་མི་འདུག་ཨ། དེ་ན་ཙོགས་ལ་ང་དང་འོ་ཟོ་ཝའིས་ཅན་སི་ལར་པོ་རིགས་བདག་རིགས་བདག་ཟེར་ནོག། ང་དང་འོ་ཟོ་རིགས་བདག་ངེ་ནོག་པ། དེ་ནས་ང་དང་ཝི་སི་ཟེར་ཏེ་ང་དེ་ཡང་རིས་མ་ནི་སྐོར་ལ་མི་འདུག། འོ་ད་ངེས་སྟོན་པ་དང་ཌའི་རེག་ཊར་དེ་ངེས་སྟོན་པ་མ་ནི་ཞུ་མི་འདུག། འོ་ད་དེ་ཙོགས་ལ་དེ་ནས་ང་དང་སྐོར་དགོས་ཤེས་པོ། དེ་ནས་ང་དང་ཁག་ཅན་ཡིན་ནོག་ཞུ་བྱས་ན་ལེ། ད་ཡིན་ནི་འདུག་བ་ལེ། ཡིན་ན་ན་དེ་ནས་དགེ་རྒན་ཟེར་མཁན་པོ་ཅི་ཊི་ཅར་དང་དགེ་སྤྱི་ཧེཌ་མ་སི་ཊར་སློབ་སྤྱི། ཡིན་ན་ན་བཏང་སུ་འདུག་པ་ད་ཅི་དེ་ནས་ང་དང་གཟུགས་པོ་ཚིགས་བཅད་དེ་ན་འབྲི་མཁན་པོ་ཡིན་ན་ཚིགས་བཅད་དེ་ན་འབྲི་མཁན་པོ་དེ་ནས་ཡིན་ན་བཏང་སུ་དེ་ཨ་ལེ། ཚིགས་བཅད་དེ་ན་འབྲི་མཁན་པོ་ཡིན་ན་བཏང་སུ་འདུག་ཨ་ལེ། དགེ་རྒན་དགེ་སྤྱི་སློབ་སྤྱི་སློབ་དཔོན་དང་སློབ་དཔོན་ཆེན་པོ་རིགས་བདག་ངེས་སྟོན་པ། འགན་འཛིན་དྲུང་ཆེ་དྲུང་ཆེ་རྩིས་དཔོན་དང་དངུལ་གཉེར་མཛོད་གཉེར་མངགས་སྐྱེལ་ལས་སྣེ་མིང་ཟེར་ཏེ། ད་ཡིན་ན་དགེ་རྒན་ཊི་ཅར་དགེ་སྤྱི་ཧེཌ་མ་སི་ཊར་སློབ་སྤྱི་པི་རིན་སི་པལ་སློབ་དཔོན། ལེག་ཅ་རར། སློབ་དཔོན་ཆེན་པོ་པྲོ་ཕེ་སར། རིགས་བདག་ཅན་སི་ལར། ངེས་སྟོན་པ། ཌའི་རེག་ཊར། འགན་འཛིན། ཨེཌ་མི་ནི་སི་ཊྲེ་ཊིབ་ཨོ་ཕི་སར། འགན་འཛིན་དང་། དྲུང་སྤྱི། ཨེ་སིས་ཊེནཊ་ཨོ་ཕི་སར། དྲུང་ཆེ། ཇེ་ནེ་རལ་སེ་ཀེ་ཊ་རི། ཙོགས་ལེ། དྲུང་ཆེ་ཟེར་མཁན་པོ་ཡིན་ན་དྲུང་ཆེ་ཟེར་མཁན་པོ་ཡིན་ཇེ་ནེ་རལ་སེ་ཀེ་ཊ་རི་ཞུ་ནོག་པ་ལེ། དྲུང་ཆེ། དྲུང་ཡིག་ཆེན་མོ་ཟེར་ཇེ་ནེ་རལ་སེ་ཀེ་ཊ་རི་ཟེར། དེ་ན་རྩིས་དཔོན་ཨེ་ཀའུན་ཊེནཊ། དངུལ་གཉེར་ཀེ་ཤར། མཛོད་གཉེར་སི་ཊོར་ཀི་པར། མངགས་སྐྱེལ་པི་ཡོན། སྒོ་སྲུང་བ་གེཊ་ཀི་པར། སྒོ་སྲུང་བ་གེཊ་ཀི་པར། དེ་ཡི་ནང་དུ་མ་ཚུད་པ་སློབ་གྲྭ་དང་འབྲེལ་ཡོད་པའི་ཐ་སྙད་གཞན་ཡང་མང་པོ་ཡོད་ཀྱང་འདིར་མང་བར་འཇིགས་ནས་མ་བྲིས་པས་ལོ། ད་ཅི་ན་ཡིན་ནའང་འདིའི་ནང་དུ་མ་ཚུད་པའི་དེ་ནས་ཡང་སློབ་གྲྭ་དང་འབྲེལ་ཡོད་མཁན་ནི་ཡང་ཐ་སྙད་དེ་ཚུགས་དེ་ནས་མང་པོ་ཡོད་ཀྱག། ཡིན་ནའང་དེ་ན་ཡིན་ནའང་མང་ཆེ་བ་བསམ་ཚེ་དེ་ནི་དེ་བོ་མ་བྲིས་པ་ཡིན་ཞུ་ཅ་ན་ལེ། བོད་གཞུང་ཤེས་རིག་པར་ཁང་ནས་ཐ་སྙད་གསར་པ་གཏན་འབེབས་བྱས་ཡོད་པ་ཀུན་མཁྱེན་གསལ་ལོ། དེ་ནི་ང་དང་བོད་གཞུང་དེ་ནི་ང་དང་ཤེས་རིག་ལས་ཁུངས་ངེ་བོད་དེ་དེ་རྡ་རམ་ས་ལ་ཤེས་རིག་ལས་ཁུངས་ངེ་དེ་ནི་ང་དང་འུ་ཚོ་གི་ཐ་སྙད་གསར་པའི་དེ་ནི་ང་དང་ཕྱག་དཔེ་ཞིག་དེ་ནི་ང་དང་དེ་ན་མདང་དེ་རིང་དེ་ནི་ཨང་རེ་ཟིའི་དེ་ནི་འུ་ཚོ་གི་མིང་ཚང་མ་ལེ་དེ་ན་ཐ་སྙད་དེ་དེ་ནི་ཕྱག་དཔེ་ཞིག་འདུག། དེ་ན་དེ་ནི་གཟིགས་ས་མཛད་ཞུ་ཅ་ན་ལེ། གཞན་ཡང་གདན་ས་སེར་བྱེས་དཔེ་མཛོད་ནང་ཐ་སྙད་གསར་པའི་རྣམ་གཞག་ཅིག་ཡོད་པས། དེ་མིན་པ་ཡང་དེ་ནི་ང་དང་གདན་ས་སེ་ར་བྱེས་དེ་ནི་དཔེ་མཛོད་ཁང་ནས་དེ་ནི་ང་དང་ཟུག་ནས་ཡང་ཐ་སྙད་དེ་དེ་ནི་ཀི་ཏབ་འོ་ད་ཀི་ཏབ་ཟེར་ཏེ་ང་རང་བིང་དེ་ཡོང་ར་ད་དེབ་དེ་ནི་ང་དང་སོ་མ་ཞིག་དེ་ནི་ང་དང་ཟུག་གི་ཅི་ཆོག་མིང་ཚོ་ཀྱག་དེ་ནང་ནས་དེ་ནི་ང་དང་ཞིག་མཁྱེན་ཉན་ཅེ་ནོག། དེ་ནི་ངེད་ཅག་ཕྱག་དཔེ་དགོས་མཁན་ཡིན་ན་འོ་དེ་རུ་དེ་ནི་ང་དང་དེ་ཚང་མ་དེ་རྡ་རམ་ས་ལ་ཤེས་རིག་ལས་ཁུངས་ཡིན་དེ་ནི་ང་དང་ཐ་སྙད་གསར་པ་ཞིག་དང་སེ་ར་བྱེས་དཔེ་མཛོད་ཁང་ཡིན་དེ་ནི་ཐ་སྙད་གསར་པའི་དེབ་ཅིག་དེ་ནི་ཕིང་ཡང་མཛད་དེ་འདུག། དེ་ཀུན་ན་གཟིགས་ས་མཛད། དེ་དག་ན་མཁྱེན་ཐུབ་པའི་རེ་བ་ཡིན། དེ་ནང་ནས་དེ་ནི་ང་དང་མཁྱེན་ན་མཛད་ཅུ་ནས་རང་ཕྱོགས་ནས་ཀྱང་དངོས་པོ་སོ་སོ་ཡི་བྱ་བྱེད་དང་བསྟུན་ཏེ་ཐ་སྙད་གསར་པ་རེ་བཟོ་མི་ཆོག་པ་མེད་ནོ་ལེ། ད་ང་དང་རང་ཕྱོགས་ནས་དེ་ནི་ང་དང་འུ་ཚོ་གི་ཁོའི་ཅ་ལག་གི་བྱ་བ་ཅི་ནོག། ཅ་ལག་གི་དེ་ནི་ལས་པོ་ཅི་ནོག། དེ་ལས་པོ་དང་བསྟུན་ཏེ་དེ་ནི་ང་དང་དེ་གུན་ལ་ཡང་ཐ་སྙད་སོ་མ་བཅོ་མི་ཆོག་ཅེས་ཤིག་མེད་ཀྱག། སོ་མ་བཅོ་ཉན་ན་ནོག་ཟེར་དང་། སོ་མ་བཅོ་ཆོག་ག་ནོག་ཞུས་ཏེ་ནོག་ཧ་ལེ། ད་ཅི་ངས་ཞུ་བ་ཙོགས་ལ་དེ་ནི་ང་དང་མིང་གཅིག་གཅིག་ཡོང་དགོས་ཤེས་ཟེར་དེ་ནི་ང་དང་ཅང་ངོ་ཟུག་ཤིག་མེད་ཀྱག་ཧ་ལེ། ཟུག་གི་ཡིན་གཅིག་མིན་གཅིག་མི་མིང་གཅིག་གཅིག་མ་གཏོགས་མེད་མཁན་དེ་ཙོགས་ཟུག་ཤིག་མེད་ཀྱག་ཧ་ལེ། ཅང་འུ་ཟུག་ཁོས་ན་ཅང་སྐྱོན་མེད་ཀྱག་ཞུ་ཅེ་ན་ལེ། ཡོང་ཆོག་ག་ནོག་ཞུ་ཅེ་ན་ལེ། ད་ཡོད་ང་དང་སྟིང་ནས་འུ་ཟུག་ཞུས་ཏན་ད་ལས་ཁུངས་ནང་དེ་ནས་ང་དང་ཡང་ཅ་ལག་རིགས་ཡོང་ཆོག་པ་དེ་ནས་དེ་གུན་ནས་དེ་ནས་ང་དང་ཐ་སྙད་ཀུན་སྟིང་མ་དེ་ནས་ང་དང་སློབ་ཚན་པའི་ནང་ང་དེ་ནས་ང་དང་བོ་རེ་ན་ལེ། དེ་ནས་ཡི་བོ་ཁྱེར་ཏེ་ན་ཅི་ནོག་ཟེར་དང་སློབ་གྲྭ་དང་འབྲེལ་ཡོད་མཁན་ནི་དེ་ནས་ང་དང་འུ་ཟུག་གི་ཐ་སྙད་ཀུན་དེ་ནས་ཡིན་ཞུ་ཅེ་ན་ལེ། དེ་བོ་སོང་པ་སང་དེ་ནས་དགེ་རྒན་ཀུན་ལ་དེ་ནས་ང་དང་སློབ་གྲྭའི་དགེ་རྒན་ཀུན་ནས་དེ་ནས་བདེན་པ་ཐུགས་འགན་ཁག་ཆེན་མོ་རྣམས་སུ་བདེན་པ་ང་དང་འུ་ཟུག་གི་སྣང་ཆུང་མ་མཛད་ད་ལེ། སྣང་ཆུང་མ་མཛད་དེ་དེ་ནས་ང་དང་ཨང་རེ་ཟི་སྐད་ཀུན་དེ་ནས་ང་དེ་སྐད་ཀུན་ནི་ནང་འདྲེས་ཞུགས་སེ་པད་མ་ནས་དགེ་རྒན་ཀུན་ནའང་འདྲེས་ཞུགས་སེ་བཏང་སྟེ་སློབ་ཕྲུག་ཀུན་ནའང་འདྲེས་ཞུགས་སེ་བཏང་སྟེ་གཉིས་ཀ་ཚ་ན་མེད་མཁན་གྱི་ཙོགས་སུ་སོང་ཚར་ནོག་པ། མ་འོངས་པའི་ང་དེ་སྐད་ཡིག་པའི་ཕིའ་ང་དེ་མ་འོངས་པའི་ང་དང་དེ་ནས་སྐད་རིན་ཅན་པོ་དེ་ནས་ཉམས་མི་བཅུག་ཅེས་པའི་གཉིས་ཀ་འགན་ཡོད་དོ་ནོག་པ་སོང་ལེ། དེ་ནས་གཉིས་ཀ་ཚ་ན་མེད་མཁན་ནི་ལས་ཤིག་བཅོས་ན་ག་ཏོ་དེ་དེ་འོ་ཁྱེར་ཏེ་ན་བདེན་པ་དེ་ནས་ང་དང་མ་སྐྱོན་ཆེན་མོ་སླེབས་ཅེ་ནོག། མ་འོངས་པའི་དུས་ལ་དེ་ནས་ང་དང་ཕ་རྒྱུད་བུ་འཛིན་ཀུན་ལ་དེ་ནས་ང་དང་འུ་ཟུག་གི་རང་སྐད་པོ་ཉམས་ཆག་ཆ་ན་དེ་ནས་ཡང་ང་དང་འུ་ཟུག་འཇོག་མེད་ཅིག་ཆ་ཅེ་ནོག་ཨ། དེ་བོ་སོང་པ་སང་འོ་དེ་བོ་དེ་ནས་ཞུ་ཅེས་ཡིན་ཨ་ལེ། དེ་བོ་སོང་པ་སང་དེ་ནས་ཡི་ག་ནས་དེ་ནས་ངེད་ཅག་འུ་ཟུག་ཐུགས་ཕན་གསོ་བའི་རེ་བ་ཡིན། དེ་ནས་ད་རང་ད་ལ་ནས་དེ་ནས་ང་དང་རིག་གཞུང་ཀློག་དེབ་པའི་དེ་ནས་ངོ་སྤྲོད་པོ་དེ་ནས་ཡི་ག་བོ་རེ་སྟིང་མ་ཡང་ང་དང་སློབ་ཚན་གྱི་སྐོར་དེ་མཇལ་ལེན། ཐ་སྙད་དེ་སློབ་ཚན་གྱི་ཨ་ལེ། ཚང་མ་ལ་ཇུ་ལེ་དགོངས་དྲོ།